ܚܙܝܢ̈ܐ ܡܝܩܪ̈ܐ، ܫܠܡܐ ܥܡܘܟܘܢ ܟܠ ܕܘܟܐ ܕܝܬܘܢ. ܩܢܛܪܘܢ ܕܝܘܢܢ ܗܘܙܝܐ ܕܒܘܨܝ̈ܐ ܘܕܪ̈ܫܐ ܕܥܬܝܕܝ̈ܐ، ܦܝܫܐ ܝܠܗ ܫܘܬܐܣܐ ܒܚܕ ܡܢܝܢܐ ܡܢ ܡܘܪ̈ܕܢܐ ܘܡܚܦܛܢ̈ܐ ܐܘܡܬܢܝ̈ܐ ܡܢ ܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܓܘ ܡܕܝܢܬܐ ܕܡܠܒܘܪܢ ܒܐܬܪܐ ܕܐܘܣܬܪܠܝܐ، ܥܡ ܦܥܒ̈ܐ، فروع، ܓܘ ܚܕ ܡܢܝܢܐ ܡܢ ܐܬܪ̈ܘܬܐ ܡܫܚܠܦ̈ܐ. ܢܝܫܐ ܕܐܗܐ ܩܢܛܪܘܢ ܝܠܗ ܣܢܕܬܐ ܘܥܕܪܢܬܐ ܕܒܘܨܝ̈ܐ، ܕܕܪ̈ܫܐ، ܕܚܘܦܛ̈ܐ، ܕܝܠܗܘܢ ܠܗܢܝܢܐ، لصالح ܕܩܐܡ ܕܥܡܢ ܘܕܥܬܝܕ ܕܐܗܐ ܥܡܐ ܫܪܫܝܐ، ܐܢ ܓܘ ܐܬܪܐ ܕܐܒܗ̈ܬܐ ܒܝܬ ܢܗܪܝܢ ܕܥܝܪܩ، ܐܘ ܓܘ ܐܬܪ̈ܘܬܐ ܕܬܘܬܒܘܬܐ. ܩܐ ܡܢܗܪܬܐ ܒܘܬ ܐܗܐ ܩܢܛܪܘܢ، ܒܘܬ ܢܝܫܐ ܓܘܢܐܝܬ، ܒܘܬ ܚܘܦܛ̈ܐ ܡܫܚܠܦ̈ܐ، ܥܡܢ ܝܠܗ ܐܝܟ ܐܪܚܐ ܡܝܩܪܐ ܒܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܢܛܪ ܪܙܐ ܕܐܗܐ ܩܢܛܪܘܢ، سكرتير مركز يونان هوزايا للبحوث والدراسات المستقبلية، ܡܚܦܛܢܐ ܐܘܡܬܢܝܐ ܘܐܦ ܥܒܘܕܐ ܝܠܗ ܗܘܝܐ ܓܘ ܚܩܠܐ ܕܓܠܝܘܢܘܬܐ، ܡܝܩܪܐ ܟܡܝܠ ܟܘܢܕܐ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܒܐܗܐ ܣܘܕܐ ܕܝܠܢܝܐ ܪܒܝ ܡܝܩܪܐ. ܥܡ ܐܝܩܪܝ ܛܠܘܟ ܪܒܝ ܫܠܝܡܘܢ، ܥܡ ܩܘܒܠܛܝܒܘܬܐ ܕܐܝ ܦܘܪܣܐ ܕܟܡ ܝܗܒܐ ܠܝ ܠܐܬܝܪܘܬܐ ܕܥܝܪܩܢܝܬܐ ܣܘܪܝܝܬܐ ܩܕ ܝܗܒܢ ܚܕܟܡܐ ܡܢܗܪܝܬܐ ܠܐܝ ܩܢܛܪܘܢ ܕܝܢ. ܐܝܬ ܠܝ ܐܝܩܪܐ ܪܒܐ ܒܝܘܟ. ܪܒܐ ܒܫܝܢܐ ܪܒܝ ܥܙܝܙܐ، ܐܝܩܪܐ ܐܦ ܛܠܢ ܝܠܗ. ܡܐ ܝܠܗ ܕܘܪܐ ܘܐܢܢܩܝܘܬܐ، دور وأهمية، ܐܡܪܚ ܣܪܢܐ ܐܟܕܝܡܝܐ، المحور الأكاديمي، ܓܘ ܡܙܠܬܐ ܕܚܕ ܥܡܐ ܒܐܘܪܚܐ ܕܩܢܝܬܐ ܕܙܕܩ̈ܐ ܕܝܗ، ܒܐܘܪܚܐ ܕܗܘܐ ܕܥܬܝܕ ܕܝܗ ܒܘܫ ܛܒܐ، ܐܢܢܩܝܘܬܐ ܕالمحور الأكاديمي. ܐܚܢܝ ܥܡܢ ܪܒܝ ܫܠܝܡܘܢ ܥܒܝܪܐ ܝܠܗ ܓܘ ܕܚܕ ܡܬܚܐ ܝܪܝܟܐ ܡܢ ܠܐ استقرار. ܠܐ ܝܘܚ ܝܬܝܒܐ ܒܚܕ ܕܘܟܬܐ، ܟܠ ܥܕܢܐ ܒܪܚܫܐ ܕܘܟܬܐ ܕܘܟܬܐ، ܠܐ ܒܪܐ ܠܗ ܐܝ ܦܘܪܣܐ ܩܕ ܐܚܢܝ ܗܘܐ ܠܢ ܐܢܐ ܕܘܪ̈ܫܐ ܒܘܨܝ̈ܐ ܩܡ ܬܚܡܠܚ ܓܘ ܕܥܬܝܕ ܡܐ ܒܥܒܕܚ. ܦܐ ܒܚܫܒܬܝ ܐܝ ܥܕܢܐ ܝܠܗ ܩܕ ܗܘܐ ܠܢ ܚܕܟܡܐ ܒܘܨܝ̈ܐ، ܚܕܟܡܐ ܕܘܪ̈ܫܐ ܩܕ ܪܫܡܝ ܬܐ ܥܡܐ ܕܝܢ ܐܘܪܚܐ ܐܚܢܝ ܡܐ ܕܐܝܒܢ ܥܒܕܚ. ܘܐܢܐ ܟܐܡܪܢ vision، ܝܥܢܝ رؤية. لأن ܟܠ ܥܡܐ ܐܝܬ ܠܗ ܚܕ vision، ܚܕ رؤية، ܚܕ ܚܙܘܐ، ܓܪܚܫ ܒܬܪ ܕܐܝ ܚܙܘܐ ܕܡܛܐ ܠܗ. ܐܚܢܝ ܒܚܫܒܬܝ ܒܐܝ ܥܕܢܐ ܪܒܐ ܪܒܐ ܣܢܝܩܐ ܝܘܚ ܠܐܝ ܚܙܘܐ ܩܕ، ܝܥܢܝ، ܟܠܢ ܗܘܚ ܚܕ ܩܠܐ ܕܡܛܚ ܠܚܕ ܢܝܫܐ، ܗܘ ܢܝܫܐ ܝܠܗ ܐܚܢܝ ܢܛܪܚ ܠܫܢܐ ܕܝܢ، ܢܛܪܚ ܗܝܘܝܬܐ ܕܝܢ، ܠܫܢܐ، ܬܫܥܝܬܐ ܕܝܢ، ܟܠ ܐܢܝ ܡܢܕܝܢ̈ܐ ܕܐܚܢܝ ܝܪܬܘܬܐ ܐܝܬܠܢ ܓܘܗ ܩܕ ܗܘܝ ܬܘܡܐ. ܐܝܐ ܐܘܪܚܐ ܒܚܫܒܬܝ ܠܐ ܟܐܬܝܐ ܐܢ ܠܐ ܗܘܐ ܠܢ ܐܢܫ̈ܐ ܐܝܬܠܗܘܢ ܬܚܡܠܬܐ ܪܚܩܬܐ، ܗܘܐ ܠܗܘܢ ܒܘܨܝ̈ܐ، ܝܬܒܝ أكاديمية ܗܘܝ، ܝܥܢܝ ܠܐ ܗܕܟܐ ܒܣ ܟܬܒܝ، ܒܣ ܗܘܐ ܠܗܘܢ، ܐܝܟ، ܝܥܢܝ scientific، علمياً ܝܬܒܝ ܟܬܒܝ ܘܡܬܚܡܠܝ ܘܐܝܒܗ أكيد ܐܝܒܗ ܪܒܐ ܪܒܐ ܕܪܫܐ ܟܒܝܪܐ ܕܡܛܝ ܠܐܝ ܢܝܫܐ. ܪܒܐ ܨܦܝܝ ܪܒܝ ܡܝܩܪܐ، ܐܝܬܢ ܓܘ ܪܥܝܢܐ ܕܡܝܩܪܘܬܘܟ ܚܕܝܐ ܐܝܬ ܓܘ ܒܠܘܟ ܚܕ ܢܣܝܘܢܐ ܕܡܝܢܐ، ܚܕ تجربة مشابهة ܠܥܡܢ ܡܢ ܥܡܡ̈ܐ ܐܚܪ̈ܢܐ، ܐܡܪܚ ܒܕܪܐ ܚܕܬܐ، ܝܥܢܝ ܐܝܟ ܛܘܦܣܐ ܒܐܢܝ 100 ܫܢ̈ܐ ܐܚܪ̈ܝܐ، ܝܥܢܝ ܚܕ ܢܣܝܘܢܐ ܕܡܝܢܐ، ܚܕ تجربة مشابهة، ܚܕ ܫܘܬܐܣܐ ܕܚܕܘܐ ܗܘܝܐ ܝܠܗ ܩܐ ܐܟܕܝܡܝ̈ܐ ܘܩܐ ܫܘܬܐܣ̈ܐ ܐܟܕܝܡܝ̈ܐ ܕܘܪܐ ܓܘ ܪܫܡܬܐ ܕܥܬܝܕܐ ܕܝܗ ܒܐܢܝ ܒܘܨܝ̈ܐ ܘܕܘܪ̈ܫܐ؟ ܝܥܢܝ ܐܝ ܒܚܙܢ، ܝܥܢܝ ܥܡܐ ܕܝܗܘܕܝ̈ܐ، ܝܥܢܝ ܥܡܐ ܕܐܪܡܢܝ̈ܐ، ܘܐܚܢܝ ܐܝܬܠܢ ܐܪܡܢܝ̈ܐ ܘܐܝܬܠܢ ܐܘܦ ܓܪܝܟܝ̈ܐ، ܦܘܢܬܝܐܟ، ܐܢܝ ܐܝܬܠܢ ܝܣܘܪܘܬܐ ܡܢܗ ܬܡܐ ܟܕ ܗܘܐ ܚܕ ܦܘܪܣܐ ܕܐܚܢܝ ܡܚܘܚ ܩܠܢ ܬܐ ܚܘܟܡܐ ܕܐܘܣܬܪܠܝܐ ܟܗܘܚ ܡܘܝܕܠܐ، ܡܚܕܕܐ ܟܗܘܚ ܟܙܘܚ، ܟܥܒܕܚ نشاطات ܕܝܢ. ܦܚܙܚ ܠܗܘܢ ܐܢܝ ܟܗܘܐ ܠܗܘܢ ܐܝ ܡܢܕܝ. ܐܢܐ ܐܝܬ ܠܝ ܚܕ ܦܘܪܣܐ ܩܕ ܚܕܪܢ ܚܕ محاضرة ܡܠܘܐܐ ܠgenocide، الإبادة الاجتماعية. الإبادة الجماعية. ܐܝܬ ܗܘܐ ܚܕ ܡܢܝܗܝ، ܐܝܬ ܗܘܐ ܚܕ professor Colin Tatz، ܠܝ ܗܘ professor الإبادة الجماعية ܓܘ ܕMelbourne University. ܝܥܢܝ جامعة ܕMelbourne ܚܕ ܡܢ 100 ܐܘܢ ܒܘܫ ܡܫܡܗܐ ܓܘ ܕܥܠܡܐ، ܝܥܢܝ ܐܝܬܠܗ ܚܕ ܫܡܐ ܝܕܝܥܐ ܓܘ ܥܠܡܐ، ܒܝܬ ܨܘܒܐ ܕܡܠܒܘܪܢ. ܒܝܬ ܨܘܒܐ ܕܡܠܒܘܪܢ. ܦܐ ܥܕܢܗ ܟܕ ܡܘܚܟܐ ܠܗ ܘܡܚܟܘܝܐ ܝܗܘܐ ܠإبادة، genocide ܕܐܪ̈ܡܢܝܐ، لأنه ܗܘ 30 ܫܢ̈ܐ، ܡܬܚܐ 30 ܫܢ̈ܐ ܫܩܝܠܐ ܝܠܗ ܐܝܐ، ܝܥܢܝ ܡܘܚ ܐܡܪܚ ܡܫܬܐܠܢܘܬܐ ܠܓܢܗ ܩܕ ܗܘ ܥܒܕ، ܝܥܢܝ دفاع ܥܠ ܐܪ̈ܡܢܝܐ. ܝܥܢܝ ܡܕܝܠܢܘܬܐ، تخصص ܕܝܗ ܝܗܘܐ ܒܘܬ genocide ܕܩܘܡ ܠܗ ܥܠ ܥܡܐ ܐܪܡܢܝܐ. ܗܘ ܓܘܢܐܝܬ genocide، ܒܣ ܗܘ ܚܕ ܡܢܕܝ ܡܢ ܓܢܗ ܦܪܝܫܐ ܝܗܘܐ ܩܐ ܕܐܘܐ. ܦܪܝܫܐ ܝܗܘܐ ܩܐ ܥܡܐ ܕܐܪ̈ܡܢܝܐ. ܘܟܠ ܫܢܬܐ ܟܐ ܐܙܠ ܐܪܡܝܢܝܐ. ܝܪܝܒܢ ܩܕ، ܝܪܝܒܢ ܝܠܗ ܐܪܫܟܝܬܐ ܕܐܪܡܝܢܝܐ، عاصمة. ܦܐ ܗܘ ܘܚܕ ܥܡܐ ܪܒܐ ܬܝܒܐ ܝܗܘܐ ܡܢ ܐܢܝ ܡܪ̈ܕܢܐ. ܓܗܐ ܩܕܡܝܬܐ ܐܢܐ ܚܙܢ ܚܕ ܡܘܚ ܐܝ ܐܢܫܐ ܡܛܝܐ ܠܐܝ ܕܪܓܐ ܩܕ ܕܟܪ ܫܡܢ، ܐܡܝܪܗ ܬܘܪܟܝܐ ܥܒܕ ܠܗܝ ܐܝ إبادة جماعية ܓܘ ܕܥܡܐ ܕܝܢ، ܓܘ ܕܩܕܡܝܐ ܐܡܝܪܗ ܐܪ̈ܡܢܝܐ، 1 ܡܠܝܘܢ ܘܦܠܓܐ ܩܛܠܐ ܡܢ ܐܪ̈ܡܢܝܐ، ܘܒܝܬܢܝܬܐ ܐܡܝܪܗ 750 ܡܢ Assyrian Chaldean، ܗܕܟܐ ܐܬܝܪܗ، ܐܬܘܪ̈ܝܐ ܟܠܕܝ̈ܐ، ܘ500 ܡܢ Greek Pontic. ܐܢܝ ܩܛܠܐ. ܦܐ ܐܚܢܝ ܪܒܐ ܪܒܐ ܦܨܚ ܠܢ ܚܕܝ ܠܢ، ܝܥܢܝ ܫܡܥ ܠܢ ܫܡܢ ܦܝܫܠܗ ܕܟܝܪܐ ܓܘ ܕܚܕ ܚܕ محفل ܓܘܪܐ. محفل ܓܘܪܐ. ܦܐ ܐܚܢܝ ܚܕ ܐܪܒܥܐ ܚܡܫܐ ܣܘܪ̈ܝܐ ܝܘܚ ܚܫ ܠܢ، ܝܥܢܝ ܙܠ ܠܢ ܓܒܐ ܐܡܝܪܢ، ܝܥܢܝ ܐܬܝ ܡܐ ܐܝܬܠܘܟ ܡܢ ܐܝ ܢܣܝܘܢܐ ܕܥܒܕܬ ܛܠܢ ܩܕ ܐܚܢܝ ܦܝܫܚ ܡܘܚ ܐܪ̈ܡܢܝܐ، ܐܝ ܕܝܥܢܝ ܟܘܕ. ܐܡܝܪܗ ܒܕܘܙܘܬܐ ܐܚܬܘܟܘܢ، ܐܢܐ ܒܚܫܒܬܝ، ܐܝܐ ܓܡܥ ܟܢܘܟ ܩܡ 15 ܫܢ̈ܐ ܒܠܟܐ، ܐܡܝܪܗ ܐܚܬܘܟܘܢ ܕܡܝܟܐ ܝܬܘܢ ܗܠ ܗܕܝܐ. ܓܪܫܢ ܕܓܪܫܘܬܗ، ܝܥܢܝ ܐܝ ܚܕ ܡܢܕܝ ܪܒܐ ܦܨܚ ܠܢ ܗܘ ܢܣܝܘܢܐ ܕܝܗ. ܐܡܝܪܗ ܘܕܐܗܐ ܥܕܢܐ ܝܠܗ ܐܚܬܘܟܘܢ ܬܕ ܡܚܘܝܬܘܢ ܬܐ ܐܢܝ ܥܡܐ ܟܠܗ ܓܘ ܕܒܪܝܬܐ، إنه ܐܝܬܠܘܟܘܢ ܐܝ ܡܢܕܝ. ܕܒܝ ܡܫܕܪܝܬܘܢ ܝܠܘܟܘܢ ܓܘ ܕܒܝܬ ܨܘܒܐ، ܥܒܕܝ دكتوراه ܠܐܘܐ موضوع ܕܝܘܟܘܢ، ܐܘܐ ܡܠܘܐܐ ܕܝܘܟܘܢ. ܩܕ ܟܠܗ ܡܢ ܥܒܕܝ ܚܕ ܕܪܫܐ، ܚܕ ܒܘܨܝܐ ܠܐܝ ܡܢܕܝ، ܦܪܣ ܓܘ ܕܟܠܗ ܥܠܡܐ، ܦܪܣ ܟܠܗ ܒܝܬ ܨܘܒܐ ܝܕܥܝ ܐܠܗ. ܦܐ ܐܝ ܐܘܪܚܐ ܒܘܫ ܡܛܘܬܗ ܠܟܠܗ ܥܠܡܐ ܝܕܥܝ إنه ܐܚܬܘܟܘܢ ܐܝܐ ܐܝܬܠܘܟܘܢ ܐܝܐ قضية، ܐܝܐ. ܘܦܪܝܫܐܝܬ ܪܒܝ ܐܚܢܢ ܣܘܪ̈ܚܢܐ ܐܡܪܝ ܠܗܘܢ ܕܐܘܒܕܬܐ ܟܢܘܫܝܬܐ، ܝܥܢܝ جرائم الإبادة الجماعية، genocide، ܩܘܡܐ ܝܢܐ ܠܥܡܢ ܒܐܢܝ 100 ܫܢ̈ܐ ܐܚܪ̈ܝܐ ܒܐܡܝܢܘܬܐ، ܝܥܢܝ ܕܒܩܬ ܡܢ ܣܝܦܘ 1915، ܒܬܪ ܗܕܟ ܬܪܡܐ ܕܣܡܝܠܐ 33، ܒܬܪ ܗܕܟ ܣܘܪܝܐ 69، ܒܬܪ ܗܕܟ ܗܠ ܕܪܐ ܝܘܡܢ̈ܐ ܕܫܢ̈ܐ ܕܝܘܚ ܓܘܗ، سيدة النجاة، ܡܪܬܐ ܕܫܘܙܒܐ 2010، ܒܬܪ ܗܕܟ ܟܘܢܫܐ ܪܗܝܒܝܐ 2014. ܐܡܝܢܐ ܝܢܐ ܐܢܝ ܣܘܪ̈ܚܢܐ ܕܝܢܐ ܗܘܝܐ ܕܪܩܘܒܠ ܥܡܢ؟ ܐܢܐ ܐܡܝܢܐ ܝܠܗ ܐܚܢܝ ܝܕܥܚ ܠܗ ܟܠܗ ܒܢܝ̈ ܥܡܢ، ܐܝܬܠܢ ܣܢܝܩܘܬܐ ܕܐܢܝ ܥܡܐ ܐܚܪܢܐ ܝܕܥܝ ܠܐܝܐ ܡܢܕܝ. ܗܕܟ ܝܠܗ. ܦܐ ܐܘ ܢܝܫܐ ܕܝܗ ܟܘܬ ܟܡܐ ܐܡܪܢ ܐܘ نصيحة ܩܕ ܐܚܢܝ ܦܠܛܚ ܠܕܘܢܝܐ، ܩܕ ܡܝܕܥܚ ܥܡܐ ܕܝܗ. ܦܐ ܚܕ ܡܢ ܡܢܕܝܢ̈ܐ ܕܐܢܝ، ܝܥܢܝ ܐܚܢܝ ܟܐܡܪܚ ܕܘܓܡܐ ܚܟܘ ܒܘܨܝܐ ܘܕܘܪܫܐ. ܚܕ ܡܢ ܚܢܝܬܐ ܐܝܠܗ إنه ܐܚܢܝ ܡܩܐ ܐܝܒܢ ܡܛܦܚ ܐܝܐ ܬܚܡܠܬܐ ܠܥܡܐ ܐܚܪܢܐ. أكيد ܒܗܘܝܐ ܒܐܘܪܚܐ ܕأكاديمي، لأنه ܠܐ ܗܘܝܐ ܩܕ ܚܕ ܡܢܢ ܐܙܠ ܡܚܟܐ ܕܐܟܝ ܕܗܘܐ. ܐܠܐ ܒܗܘܝܐ ܚܕ ܡܢܕܝ ܣܩܝܠܐ، ܬܘܪܨܐ، أكاديمي، ܩܕ ܐܢܝ ܗܘܐ ܠܗܘܢ إقارة ܒܝܗ، ܝܥܢܝ ܩܒܠܝ ܠܗ ܓܘ. ܪܒܐ ܕܘܙ. ܪܒܝ، ܚܕ ܒܘܩܪܐ ܐܚܪܢܐ ܩܕܡ ܕܡܫܢܚ ܒܣܘܕܢ ܠܩܢܛܪܘܢ ܕܝܘܢܢ ܗܘܙܝܐ ܕܒܘܨܝܐ ܘܕܪܫܐ ܕܥܬܝܕܬܝ̈ܐ. ܐܘܐ ܒܘܩܪܐ ܐܦ ܗܘ ܝܠܗ ܐܝܟ ܡܥܠܬܐ، ܐܝܟ مدخل، ܐܝܟ ܡܘܕܥܢܘܬܐ، مقدمة ܠܣܘܕܢ ܒܘܬ ܩܢܛܪܘܢ. ܡܘ ܝܠܗ ܦܘܪܫܘܢܝܐ، ܡܘ ܝܠܗ فرق ܐܡܪܚ ܒܝܢ ܕܐܢܝ ܚܘܦܛ̈ܐ، ܒܝܢ ܕܐܢܝ نشاطات، ܐܢܝ ܕܝܠܗ ܡܩܪܒܬܐ ܕܒܘܨܝܐ، ܡܩܪܒܬܐ ܕܕܪܫܐ ܕܥܬܝܕܬܝ̈ܐ، ܒܘܬ ܩܐܡ ܕܥܡܢ ܘܕܥܬܝܕܐ ܕܝܗ، ܕܦܝܫܐ ܝܢܐ ܥܒܝܕܐ ܓܘ ܐܬܪ̈ܘܬܐ ܕܬܘܬܒܘܬܐ، ܓܘ بلدان المهجر، بلدان الاغتراب، ܡܢ ܕܐܢܝ ܕܦܝܫܐ ܝܢܐ ܥܒܝܕܐ ܓܘ ܐܬܪܐ ܒܓܢܗ ܕܒܝܬ ܢܗܪܝܢ ܕܥܝܪܩ ܒܝܕ ܫܘܬܐܣ̈ܐ ܝܢ ܦܪ̈ܨܘܦܐ ܡܫܚܠܦ̈ܐ. ܝܥܢܝ ܒܪܝܢܬܐ ܝܠܗ ܚܕ ܪܥܝܢܐ ܐܦܢ ܠܐ ܝܠܗ ܕܝܝ، ܪܥܝܢܐ ܕܚܕ ܡܢ ܚܙܝܢ̈ܐ ܚܒܝܒ̈ܐ ܒܐܡܪ ܐܢܐ ܡܐ ܝܘܬܪܢܐ ܡܛܐ ܠܝ، ܡܐ فائدة ܒܩܢܢ ܡܢ ܚܕܟܡܐ محاولات، ܚܘܦܛ̈ܐ، ܚܕܟܡܐ ܒܘܨܝ̈ܐ، بحوث، ܕܪܫܐ، دراسات، ܓܘ ܡܥܪܒܐ، ܓܘ غرب، ܓܘ ܐܬܪ̈ܘܬܐ ܕܒܪܝܐ، ܩܐ ܐܝܟܢܘܬܐ، ܩܐ واقع ܕܝܝ ܠܐܟܐ ܓܘ ܐܬܪܐ. فܡܐ ܝܠܗ فرق ܡܐ ܓܗ ܗܘܝܬܘܢ، ܝܥܢܝ، ܒܪܝܐ ܘܡܐ ܓܗ ܗܘܝܬܘܢ ܓܘ ܐܬܪܐ؟ ܒܚܫܒܬܝ ܐܚܢܝ، ܪܒܝ ܫܠܝܡ، ܠܐ ܦܠܛ ܠܢ، ܝܥܢܝ ܐܚܢܝ ܟܐ ܒܘܚܬ ܦܠܛܚ ܗܘܐ. ܒܪܙܝܐ ܕܓܢܘܟ. ܒܪܙܝܐ ܕܓܢܢ. ܐܬܐ ܠܗ ܐܠܢ ܓܢܫܐ ܓܕܫ̈ܐ ܘܥܣܩܘܬܐ ܘظروف حكمت ܐܝܟ ܕܐܡܪܚ ܒܥܪܒܝ. ܐܝܟ ܕܐܡܪܚ ظروف حكمت. ܪܒܐ ܨܦܝܝ. ܒܣ ܐܘܦ ܐܚܢܝ ܬܡܐ، ܐܚܢܝ ܗܘܢܢ ܟܠܗ ܘܠܒܢ ܓܘ ܕܐܬܪܐ ܝܠܗ، ܝܥܢܝ ܐܚܢܝ، ܘܡܢ ܗܕܟ ܐܚܢܝ ܒܚܙܝܬܢ ܕܐܢܐ ܚܙܝܬ ܠܝ ܠܐܟܐ ܟܬܘܟ لأنه ܣܢܝܩܐ ܝܘܚ ܕܚܙܚ ܐܬܪܐ. ܣܢܝܩܐ، لأنه ܚܕ ܗܒ ܕܡܢ، ܦܐ ܟܬܘܟ ܚܕ ܐܘܐ ܕܡܐ ܫܒܩ ܦܨܚ ܐܘܦ ܚܕܟܡܐ ܝܘܡܢ̈ܐ. ܦܐ ܐܚܢܝ ܟܘܬ ܬܡܐ ܠܐ ܝܠܗ ܦܠܝܛܐ ܐܬܪܐ ܡܢ ܒܠܢ. ܐܚܢܝ ܟܘܬ ܦܠܚܘܚ، ܒܠܟܐ ܚܕܟܡܐ ܒܐܡܪܝ، ܝܥܢܝ ܒܐܡܪܝ ܐܢܐ ܡܘܕܝ ܐܝܬܠܝ، ܐܢܐ ܒܙܢ business ܒܬ ܥܒܕܢ، ܗܕܟܐ ܒܬ ܥܒܕܢ، ܬܡܐ ܩܡܘ ܐܢܐ ܓܢܝ، ܝܥܢܝ، لأنه ܐܚܢܝ ܕܚܕ ܐܬܪܐ ܓܘܢ، ܒܗܘܢܢ ܓܘ ܕܠܒܢ، ܕܒܚܚ ܡܢ ܕܐܢܐ، ܕܒܚܚ ܡܢ ܙܘܙ̈ܢ، ܕܒܚܚ ܡܢ ܟܠ ܡܢܕܝܢ̈ܐ، ܩܕ ܗܘܐ ܚܕ ܡܢܕܝ ܡܩܪܒܚ ܐܢܝ ܕܚܝܝ ܒܐܬܪܐ. أكيد ܐܢܝ ܕܚܝܝ ܒܐܬܪܐ ܐܝܬܠܗܘܢ ܒܘܫ ܐܝܩܪܐ ܡܢܢ، ܦܝܫܠܗܘܢ ܒܐܪܥܐ، ܝܥܢܝ ܐܚܢܝ ܣܢܝܩܐ ܝܘܚ ܥܡܢ ܦܐܫ ܒܐܪܥܐ، ܐܪܥܐ ܝܠܗ ܐܪܥܐ، ܠܐ ܫܒܩ ܠܗ. ܦܐ ܐܚܢܝ ܐܝܐ ܐܝܬܠܗܘܢ ܐܝܐ ܕܪܓܐ ܒܘܫ ܪܒܐ ܡܢܢ، لأنه ܦܝܫܐ ܠܗܘܢ. ܒܣ ܐܚܢܝ ܟܡܐ ܕܟܥܒܕܚ محاولة challenge إنه ܗܘܐ ܒܢ ܚܕ ܡܢܕܝ ܒܩܕܡܚ ܛܠܗ. ܐܘ ܛܠܢ ܐܚܢܝ ܬܡܐ ܝܠܢ، ܝܠܕ̈ܐ ܝܠܢ ܠܐ ܬܠܩܝ ܓܘ ܕܐܢܝ ܥܡ̈ܐ ܐܚܪ̈ܢܐ. ܝܕܥܝ إنه ܐܝܬܠܗܘܢ ܚܕ ܝܪܬܘܬܐ ܪܒܬܐ، ܝܕܥܝ ܐܝܬܠܗܘܢ ܚܕ ܠܫܢܐ ܡܫܡܗܐ ܝܗܘܐ ܓܘ تاريخ ܘܗܠ ܐܕܝܐ ܦܝܫܐ ܝܠܗ، 2000 ܫܢ̈ܐ ܐܚܢܝ ܫܒܩ ܠܢ ܩܡ ܢܛܪܚ ܠܗ ܗܘ ܠܫܢܐ ܒܕܡܢ. ܩܕ ܐܢܘ ܗܡ ܗܘܐ ܠܗܘܢ ܐܝܐ ܬܚܪܝܠܐ. ܦܐ ܐܚܢܝ ܟܘܬ ܦܠܚܘܚ ܬܡܐ، أكيد ܦܠܚܘܚ لأنه ܐܚܢܝ ܟܐ ܒܥܘܚ ܐܬܪܐ ܕܐܢܝ، ܝܥܢܝ، ܐܚܢܝ ܓܪܫܘܚ ܚܕ ܝܘܚ. ܐܝܬܠܢ دائما ܝܣܘܪܘܬܐ ܡܢ ܥܡܐ، ܡܢ ܥܡܐ ܕܓܘ ܕܐܬܪܐ ܝܠܗ. ܬܘܬܒܘܬܐ ܚܕ ܡܢܕܝ ܠܐ ܝܗܘܐ، ܝܥܢܝ ܒܪܙܝܢ. ܦܐ، ܝܥܢܝ، ܒܚܫܒܬܝ ܐܢܐ ܣܢܝܩܐ ܝܘܚ ܒܣ ܒܘܫ ܗܘܚ ܡܛܘܟܣܐ ܕܗܘܐ ܠܢ ܐܢܝ ܣܥܝܬ̈ܐ، organization ܫܒܩܝ ܠܢ ܦܠܚܘܚ ܟܠܢ ܡܘܝܕܠܐ. ܬܐ ܗܕܟ ܐܢܐ ܐܝܬܠܝ ܬܚܡܠܝܬ̈ܐ كبيرة ܚܠܡܢ̈ܐ ܩܕ ܗܘܐ ܠܢ ܕܐ ܡܫܘܪܐ ܠܗ ܓܘ ܣܝܕܢܝ نقابة الأطباء، ܝܥܢܝ ܣܘܪ̈ܝܐ ܕܝܢ، ܥܒܕ ܠܗ ܚܕ ܣܝܥܬܐ ܟܠܝܗܝ ܐܣܝ̈ܐ ܓܘܗ، ܕܟܬܘܪ̈ܝܐ. ܐܝܬܠܝ ܗܝܒܝ إنه ܚܕ ܝܘܡܐ ܣܒܪܐ إنه ܗܘܐ ܠܢ ܚܕ، ܐܝܬ ܗܘܐ ܠܢ ܩܕܡ ܕܐܟ، ܒܣ ܗܘܐ ܠܢ اتحاد دولي للدفاع عن سكان حقوق الأصليين اللي ܐܚܢܝ ܝܘܚ محامي ܟܠܗ ܐܢܝ غدري. ܦܐ ܐܝܬܠܢ ܐܝܐ ܚܠܡܬ إنه ܐܚܢܝ ܗܘܐ ܠܢ ܐܢ ܡܢܕܝܢ̈ܐ ܘܐܬܪܐ ܗܘܐ ܒܐܢ ܡܢܕܝܢ̈ܐ ܘܗܘܐ ܠܢ ܚܕ organization ܟܠܗ تنسيق ܥܒܕܐ ܒܝܢ ܟܠܗ ܐܢܝ ܦܠܚܘ ܡܘܝܕܠܐ. ܝܠܗ ܚܕ ܦܣܥܬܐ ܛܒܬܐ، ܚܕ ܡܚܦܛܬܐ ܒܣܝܡܬܐ، ܪܒܝ ܟܡܝܠ ܡܝܩܪܐ، ܗܘܝܬܘܢ ܒܣܝܡ̈ܐ ܐܠܗ ܕܝܗ، ܘܐܦ ܐܢܐ ܦܪܨܘܦܐܝܬ ܒܥܝܢ ܐܡܪܢ ܘܡܢܗܪܢ ܘܐܦ ܐܗܐ ܚܘܪܙܐ، ܝܕܥܚ ܪܒܐ ܨܦܝܝ ܟܡܐ ܦܪܝܫܐ ܝܗܘܐ ܕܘܪܐ ܐܢ ܒܢܝ̈ ܥܡܢ ܐܝܟ ܦܪ̈ܨܘܦܐ ܝܢ ܐܝܟ ܫܘܬܐܣ̈ܐ ܡܪܕܘܬܢܝ̈ܐ، ܓܘܫܡ̈ܐ ܐܘܡܬܢܝ̈ܐ ܕܝܢܐ ܗܘܝܐ ܓܘ ܐܬܪ̈ܘܬܐ ܕܬܘܬܒܘܬܐ، ܓܘ بلدان المهجر، ܓܘ ܡܥܪܒܐ، ܒܣܢܕܬܐ ܕܨܒܘܬܐ ܐܘܡܬܢܝܬܐ ܕܝܢ، ܒܡܚܦܛܬܐ ܠܩܢܝܬܐ ܕܙܕܩ̈ܐ ܕܝܗ ܓܘ ܐܬܪܐ، ܝܗܘܐ ܬܡܡܢ̈ܐ ܩܐ ܚܘܦܛ̈ܐ ܕܝܢܐ ܗܘܝܐ ܓܘ ܐܬܪܐ. ܒܘܩܪܐ، ܫܘܐܠܐ ܕܝܝ ܝܗܘܐ ܩܐ ܡܙܒܛܬܐ ܕܐܗܐ ܐܝܣܘܪܐ، ܐܢܝ القنوات المتواصلة ܒܝܢ ܫܘܬܐܣ̈ܐ ܘܦܪ̈ܨܘܦܐ ܡܚܦܛܢ̈ܐ ܕܐܝܬܠܢ ܓܘ ܐܬܪ̈ܘܬܐ ܕܒܪܝܐ ܘܦܪ̈ܨܘܦܐ ܘܫܘܬܐܣ̈ܐ ܡܚܦܛܢ̈ܐ ܕܐܝܬܠܢ ܓܘ ܐܬܪܐ، ܚܕ ܬܡܡܘܐ ܩܐ ܕܗܘ ܐܚܪܢܐ. ܐܗܐ ܝܠܗ ܫܪܪܐ، ܗܘܝ ܪܒܐ ܒܣܝܡ̈ܐ، ܐܝܩܪܢ ܝܠܗ ܩܐ ܟܠܗ ܐܢܝ ܡܝܩܪ̈ܐ، ܩܐ ܩܢܛܪܘܢ ܕܝܘܟܘܢ ܘܩܐ ܟܠ ܚܕ ܕܝܠܗ ܡܚܦܛܢܐ، ܐܢ ܒܪܝܐ ܕܐܬܪܐ، ܐܢ ܓܘܝܐ ܕܐܬܪܐ. ܣܒܒ ܚܕ ܬܡܡ ܩܐ ܕܗܘ ܐܚܪܢܐ. ܒܕܝ ܣܒܒ ܐܝܬܠܢ ܐܚܢܝ ܩܢܛܪܘܢ ܕܝܢ ܬܒܝܠܝܐ ܝܠܗ، ܐܝܬܠܢ ܦܥܘܐ ܓܘ ܕܟܠ ܒܐܬܚ ܠܗ ܐܘܦ ܐܝܐ، ܒܘܬ ܩܢܛܪܘܢ ܒܐܬܚ ܠܗ. ܡܢܕܝ ܐܚܪܢܐ ܟܒܥܢ ܬܚܪܢ، ܝܥܢܝ، ܐܚܢܝ ܬܡܐ ܡܥܪܒܐ ܐܝܒܢ ܡܛܦܚ ܩܠܢ، ܝܥܢܝ، ܩܐ ܦܘܪܣܐ ܦܪܠܡܢ New South Wales ܫܩܠ ܠܗ ܚܕ ܦܘܣܩܢܐ إنه اعتراف بإبادة جماعية الآشورية. ܝܗܘܐ ܦܣܥܬܐ ܛܒܬܐ ܐܦ ܐܝܐ. ܥܠ ܣܒܪܐ ܕܦܝܫܝ ܒܢܝܐ ܐܠܗ ܚܕܟܡܐ ܦܣܥܝܬ̈ܐ ܐܚܪ̈ܢܐ ܒܘܫ ܛܒ̈ܐ. ܪܒܐ ܨܦܝܝ ܪܒܝ. ܗܕܝܐ ܡܛܚ ܠܩܢܛܪܘܢ ܬܚܒܐܝܬ، المركز تحديدا، ܩܢܛܪܘܢ ܕܝܘܢܢ ܗܘܙܝܐ ܕܒܘܨܝܐ ܘܕܪܫܐ ܕܥܬܝܕܝ̈ܐ. ܡܐ ܝܗܘܐ، ܕܐܟܝ ܡܫܘܪܐ ܠܗ ܐܝܐ ܬܚܡܢܬܐ، الفكرة، ܘܡܐ ܝܗܘܐ ܐܡܪܚ ܣܢܝܩܘܝܬ̈ܐ، ܣܒܒ̈ܐ، ܝܥܢܝ ܒܥܪܒܝܐ ܐܡܪܚ حيثيات تأسيس ܕܐܗܐ ܩܢܛܪܘܢ؟ ܐܚܢܝ ܐܝܬ ܗܘܐ ܠܢ، ܟܐ ܐܡܪܚ ܠܗ ܬܦܩܬܐ ܕܚܒܪܘܬܐ، اللي ܡܫܘܪܐ ܠܗ ܓܘ ܕܡܠܒܘܪܢ، ܒܠܟܐ ܡܝܩܪܘܬܘܟ ܝܕܥܬ، ܝܥܢܝ، ܝܕܥܬ ܕܐܢܝ ܐܢܫ̈ܐ ܕܦܠܚ ܠܗ ܓܘ ܕܒܓܕܕ، جمعية آشور بانيبال، ܘܩܡ ܕܐܢܐ ܦܠܚܝ ܗܘܘ ܟܢܘܫܬܐ ܣܘܪܝܝܬܐ، ܝܥܢܝ جمعية ثقافة، جمعية الناطقين بالسريانية، جمعية ثقافية الناطقين بالسريانية، ܘܗܠ ܦܠܚ ܠܗ ܓܘ ܕ90 ܡܢ ܥܒܕ ܠܗ ܐܢܝ مهرجانات ܓܘ ܕܒܓܕܝܕܐ ܘܐܢ ܚܕ ܡܢܝܢܐ ܪܒܐ، ܐܢܝ ܟܠܝܗܝ ܦܠܚܝ ܗܘܘ ܐܝܟ ܚܕ ܐܝܕܐ، ܥܒܕ ܠܗ ܫܘܠܢ̈ܐ ܡܪܕܘܬܢܝ̈ܐ ܪܒܐ. ܦܐ ܒܬܪ ܕܡܐ ܐܚܢܝ ܒܘܪܒܙ ܠܢ ܓܘ ܕܘܢܝܐ، ܐܝܬ ܗܘܐ ܬܚܡܠܬܐ إنه ܓܡܥܚ ܟܐ ܬܦܩܬܐ ܕܚܒܪܘܬܐ. ܐܝܐ ܬܦܩܬܐ ܟܐ ܡܕܥܚ ܠܗ ܩܕܡܝܬܐ ܓܘ ܕMelbourne، ܘܡܬܚܡܠ ܠܢ ܒܥܕܢܐ ܐܝܬ ܗܘܐ ܬܪܝ مشاريع ܘܠܐ ܐܬܐ ܠܗܝ. ܡܘܕܝ ܫܢܬܐ ܝܗܘܐ ܪܒܝ ܡܝܩܪܐ ܐܕ ܓܘ Melbourne؟ 2011، ܚܕ ܡܢܕܝ ܗܕܟ. ܪܒܐ ܨܦܝܝ. ܚܪܬܐ ܐܡܝܪܢ ܒܥܒܕܚ ܬܦܩܬܐ ܬܪܝܢܝܬܐ ܕܚܒܪ̈ܘܬܐ، ܐܝܐ ܓܘ ܕܦܪܢܣܐ ܝܗܘܐ، Paris. ܦܐ ܬܘܠܢ ܫܢܬܐ 2013. 13، 2013. ܐܡܝܪܢ ܐܚܢܝ 2011 ܫܩܠ ܗܘܐ ܠܢ، ܐܝܬ ܗܘܐ ܚܕ اقتراح إنه مشروع الدولار الواحد، إنه ܟܠ ܒܝܬܐ 1 دولار ܗܘܐ ܡܢ ܣܘܪ̈ܝܐ ܩܕ ܥܒܕܚ ܚܕ صندوق ܐܢ ܒܥܐ ܠܢ ܥܒܕܚ ܡܢܕܝܢ̈ܐ ܪܒܐ ܩܐ ܐܘܡܬܐ ܕܝܢ. ܠܐ ܒܪܐ ܠܗ لأنه ܐܚܢܝ ܗܠ ܕܐܗܐ ܠܐ ܝܘܚ ܗܕܟܐ ܡܣܘܙܓܪ ܓܢܢ ܩܕ ܗܘܐ ܠܢ ܐܝ ديمومة ܝܥܢܝ. ܦܐ ܬܦܩܬܐ ܬܪܝܢܝܬܐ ܐܝܬ ܗܘܐ ܐܝ ܬܚܡܠܬܐ إنه ܐܚܢܝ ܣܢܝܩܐ ܝܘܚ دراسات استراتيجية. ܝܥܢܝ ܣܢܝܩܐ ܝܘܚ إنه ܡܬܒܚ ܚܕ ܐܘܪܚܐ ܬܐ ܥܡܐ ܕܝܢ، ܚܕ vision ܗܘܐ ܠܢ، ܚܕ رؤية، ܩܕ ܐܚܢܝ ܦܠܚܚ، ܝܥܢܝ ܒܥܒܪܘܝܐ. ܡܢܝܚܬܐ ܕܡܠܦܢ ܝܘܢܢ ܗܘܙܝܐ ܬܡܐ ܝܗܘܐ ܡܢܢ. ܦܐ ܒܪܐ ܠܗ لجنة تحضيرية، ܒܠܟܐ ܐܢܬ ܐܝܬܠܘܟ ܫܡܢ̈ܐ ܕܝܗ، ܝܥܢܝ ܡܢ website ܐܢܫ̈ܐ ܒܫܩܠ ܛܒܬܐ ܝܠܗ ܐܢ ܬܚܪܚ ܫܡܢ̈ܐ، ܪܒܝ ܡܝܩܪܐ، ܣܒܒ ܐܘܐ ܝܠܗ ܙܕܩܐ، حق ܩܐܠܝܗܝ، ܩܕ ܡܩܪܒܚ ܠܗܘܢ ܟܠ ܚܘܒܐ ܘܫܠܡܐ ܕܐܝܩܪܐ، وأيضا ܝܠܗ ܩܐ ܫܛܪܬܐ، للتوثيق، ܩܐ ܕܥܬܝܕ. ܬܚܪܬ ܬܢܐ ܫܡܢ̈ܐ ܠܒܠ ܐܢܐ ܒܬܚܪܢ ܚܕܟܡܐ ܡܢܝܗܝ، ܒܣ ܠܐ ܒܬܚܪܢ ܟܠܝܗܝ. ܐܢܐ طبعا ܐܚܢܝ ܬܝܒܝ ܝܘܚ ܟܠܢ ܘܫܩܠܢ ܚܕ ܪܥܝܢܐ إنه ܐܢܐ ܐܢܫ̈ܐ ܕܦܐܘܝ ܓܘ ܕلجنة تحضيرية، ܬܚܪܢ ܪܒܝ ܐܠܝܣ ܡܬܝ ܡܢܨܘܪ، ܪܒܝ ܢܙܪ ܚܢܐ ܕܝܪܢܝ ܝܗܘܐ، ܡܠܦܢܐ ܝܘܢܢ ܗܘܙܝܐ ܝܗܘܐ، ܡܢܚܐ دكتور ܐܦܪܝܡ ܥܝܣܐ، ܚܫܒܢ ܡܘܢܝܚ ܠܗ. ܡܢܢ ܝܗܘܐ ܐܘܐ. ܐܝܬ ܗܘܐ ܠܢ ܡܝܩܪܐ ܐܣܟܢܕܪ ܒܝܩܫܐ ܡܢܘܟܘܢ ܗܘܐ، ܡܝܩܪܐ ܦܐܨܠ ܓܝܘܪܓܝܣ ܡܢܘܟܘܢ ܗܘܐ، ܡܝܩܪܐ ܓܝܘܪܓܝܣ ܐܘܪܗܐ ܡܢܨܘܪ ܡܢܘܟܘܢ ܗܘܐ، ܣܠܡ ܡܪܩܘܣ. ܘܣܠܡ ܡܪܩܘܣ، ܡܝܩܪܐ ܐܕܝܒ ܓܘܓܐ. ܐܕܝܒ ܓܘܓܐ. ܘܡܝܩܪܐ ܥܕܠ ܕܢܘ ܕܟܪܘܟ ܚܫܒܢ، ܝܢ ܥܕܠ ܕܢܘ. ܒܚܫܒܬܝ ܪܒܝ ܐܕܝܒ، ܪܒܝ ܥܕܠ ܥܒܝܪܐ ܒلجنة تحضيرية ܠܐ ܝܗܘܐ ܡܢܢ ܓܘ ܕܐܝ ܬܦܩܬܐ. ܝܥܢܝ ܐܝܬ ܗܘܐ ܠܗܘܢ ܚܕ ܕܘܪܐ، ܐܝܬ ܗܘܐ، أكيد، لاحقا، ܚܕ ܣܗܡܐ. ܩܐ ܒܘܬ ܗܕܟܐ ܐܡܪܢ، ܟܠܗ ܐܢܝ ܡܝܩܪ̈ܐ، ܐܢ ܕܡܘܢܝܚܐ ܝܠܗ ܡܢܝܗܝ ܐܠܗܐ ܡܪܚܡ ܥܠܝܗܝ، ܘܐܢ ܕܨܚܝ ܝܢܐ ܛܠܒܚ ܠܗܘܢ ܚܝ̈ܐ ܝܪ̈ܝܟܐ ܘܚܕ ܫܠܡܐ ܕܐܝܩܪܐ ܡܢܢ ܛܠܝܗܝ. ܒܣܡܐ ܓܢܘܟ. ܦܐ ܐܝܐ ܟܕ ܥܒܕ ܠܢ لجنة، ܚܕ ܒܪܐ ܠܗ لجنة تأسيسية، ܣܥܬܐ ܫܬܐܣܢܝܬܐ. ܩܡ ܥܒܕܚ ܐܝ، 2015 ܡܘܢܝܚ ܠܗ ܡܠܦܢ، 30 ܒ12 2015 ܡܘܢܝܚܐ ܝܠܗ، ܐܠܗܐ ܡܢܝܚ ܠܗ ܪܒܝ ܝܘܢܢ ܗܘܙܝܐ. ܪܒܝ ܝܘܢܢ ܗܘܙܝܐ ܘܐܝܬܠܢ ܐܝܩܪܐ طبعا، ܝܥܢܝ، ܓܘ ܢܘܗܪܐ ܕܡܠܟܘܬܐ. ܐܢܐ ܓܒܝ ܚܕ ܡܠܦܢܐ ܪܒܐ ܝܠܗ ܬܐ ܐܘܡܬܐ. ܒܐܬܢ ܐܘܦ ܒܘܬ ܡܢܚܐ ܕܪܒܝ ܝܘܢܢ ܒܗܘܐ ܠܢ ܚܕ ܣܘܕܐ. ܐܝܬ ܗܘܐ ܚܕ، ܝܥܢܝ ܚܕ ܪܥܝܢܐ ܒܚܫܒܬܝ ܟܠܢܐܝܬ، ܟܠܢ ܐܚܢܝ ܐܡܝܪܢ ܐܘܐ مركز ܐܝܩܪܐ ܬܐ ܡܠܦܢ ܝܘܢܢ ܗܘܙܝܐ ܒܥܒܕܚ ܠܗ ܒܫܡܗ، ܝܥܢܝ ܟܠܢܐܝܬ، ܝܥܢܝ متفقين ܝܘܚ ܠܐܝ ܪܥܝܢܐ، ܦܝܫܠܗ ܫܡܐ مركز يونان هوزايا للدراسات المستقبلية. ܒܥܝܢ ܟܢܘܢ ܚܕܟܡܐ ܒܙܘܕܐ، ܪܒܝ ܡܝܩܪܐ، ܟܣ ܕܐܘܐ ܚܘܪܙܐ. ܝܥܢܝ ܐܘܐ ܒܘܩܪܐ ܕܒܩܪܢ ܠܗ، ܐܢ ܡܝܩܪ̈ܐ ܕܝܕܥܝ ܗܘܘ ܠܗ ܡܢܚܐ ܪܒܝ ܝܘܢܢ ܗܘܙܝܐ ܡܢ ܩܘܪܒܐ، ܒܝܕܥܝ ܠܗ ܦܘܢܝܐ، جواب ܕܐܘܐ سؤال، ܫܘܐܠܐ ܕܝܝ. ܐܚܟܝ ܩܐ ܚܙܝܢ̈ܐ ܟܠܗ ܓܘܢܐܝܬ ܒܚܙܝܐ ܝܢܐ ܐܗܐ ܚܘܪܙܐ، ܒܘܩܪܐ ܝܠܗ ܠܡܐ ܝܘܢܢ ܗܘܙܝܐ. بمعنى ܗܢܐ ܘܕܝܢ ܦܝܫܠܗ ܩܪܝܐ ܐܘܐ ܩܢܛܪܘܢ ܒܫܡܐ ܕܝܘܢܢ ܗܘܙܝܐ، لماذا يونان هوزايا؟ ܐܚܟܝ ܐܢ ܝܗܒܬ ܠܝ ܦܣܣܐ ܪܒܝ ܕܥܪܚ ܬܡܡܚ ܒܬܪ ܚܕ ܡܢܝܚܬܐ ܟܪܝܬܐ، ܚܕ ܦܨܘܠܐ ܟܪܝܐ. ܚܙܝܢ̈ܐ ܡܝܩܪ̈ܐ، ܚܕܟܡܐ ܪܦܦܐ ܩܠܝܠܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ، ܦܘܫܘܢ ܥܡܢ. ܚܙܝܢ̈ܐ ܝܕܝܕ̈ܐ، ܡܢܕܪܫ ܕܥܪܚ ܥܡܘܟܘܢ ܘܐܪܚܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܪܒܝ ܡܝܩܪܐ ܟܡܝܠ ܟܘܢܕܐ ܕܝܠܗ ܢܛܪ ܐܪܙܐ ܣܟܪܬܝܪ ܕܩܢܛܪܘܢ ܕܝܘܢܢ ܗܘܙܝܐ ܕܒܘܨܝܐ ܘܕܪܫܐ ܕܥܬܝܕܝ̈ܐ. ܪܒܝ ܥܙܝܙܐ، ܩܕܡ ܡܢܝܚܬܐ ܒܘܩܪܐ ܝܗܘܐ، ܠܡܐ ܝܘܢܢ ܗܘܙܝܐ؟ ܪܒܝ ܫܠܘܡܝ، ܐܝܟ ܝܕܥܬ ܡܠܦܢܐ ܝܘܢܢ ܗܘܙܝܐ ܚܕ ܐܢܫܐ ܐܝܬ ܗܘܐ ܠܗ ܪܒܐ ܬܪ̈ܙܐ، ܐܡܪܚ ܠܗ ܒܐܢܓܠܝܙܝ skills، مهارات ܘܡܗܝܪܘܝܬ̈ܐ، ܡܨܝܬ̈ܐ. ܡܨܝܬ̈ܐ. ܐܚܢܝ ܫܒܘܩ ܡܢ ܗܘ ܚܕ ܕܪܓܐ ܪܒܐ ܐܝܬ ܗܘܐ ܠܗ ܒܚܕ ܓܒܐ ܡܢ ܓܒ̈ܐ ܕܥܡܐ ܕܝܢ، ܘܐܝܬ ܗܘܐ ܠܗ ܚܕ ܕܪܓܐ ܓܘ ܕܚܘܟܡܐ ܕܐܩܠܝܡܐ ܟܘܪܕܣܬܢ. ܝܗܘܐ ܕܢܐ ܕܦܩܘܕܘܬܐ ܓܘ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܗܘܝܐ ܝܠܗ وزير ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܢܝ، ܘܗܠ ܕܐܗܐ ܐܝܬ ܠܗ ܫܡܐ ܦܪܝܫܐ ܓܘ ܕܚܘܟܡܐ ܕܐܩܠܝܡ ܟܘܪܕܣܬܢ، ܡܝܩܪܝ ܠܗ ܩܕ ܗܘ ܚܕ وزير نزيه ܪܒܐ، ܕܗܘ ܚܕ ܓܢܗ ܬܐ ܚܛܪ ܕܫܘܠܐ ܕܝܗ، ܝܥܢܝ ܬܟܪܝ ܠܗ ܒܝ ܫܡܐ، ܐܘܦ ܓܘ ܕܓܒܐ ܕܕܝܡܘܩܪܛܝܐ ܐܬܘܪܝܐ، ܙܘܥܐ، ܠܝܬ ܗܘܐ ܠܗ ܚܕ ܕܪܩܘܒܠܝܐ. ܒܥܝ ܗܘܐ ܠܗ، ܟܠ ܐܢܫܐ ܟܐ ܒܥܝ ܗܘܐ ܠܗ. ܫܒܘܩ ܡܢ ܐܢܐ ܕܪܓܐ ܕܚܘܟܡܐ ܘ ܡܫܬܐܠܢܘܬܐ ܪܫܡܝܐ ܐܡܪܚ، مسؤوليات رسمية إدارية وحزبية. ܐܚܢܝ ܕܟܠܢ ܬܕܪܚ ܫܡܐ ܕܩܢܛܪܘܢ، ܠܫܡ، ܠܐܝܩܪܐ ܕܫܡܗ، ܒܘܬ ܐܘܢ ܚܕ ܐܢܫܐ ܡܗܘܪܐ، ܣܦܪܝܐ، ܒܨܘܝܐ ܝܗܘܐ. ܡܠܫܢܢܐ، لغوي. لغوي، ܠܫܢܝܐ. ܒܨܘܝܐ ܟܠ، ܥܒܕ ܠܗ ܒܨܘܝܐ ܒܠܫܢܐ ܩܕ ܥܒܕ ܗܘܐ ܚܕ ܣܪܛܐ ܥܡ، ܝܥܢܝ ܓܘܢܝܐ ܕܝܢ، ܝܥܢܝ ܚܕ موحد. ܝܥܢܝ ܐܝܬ ܗܘܐ ܠܗ ܒܠܟܐ ܐܝ ܕܝܕܥܬ 13 ܟܬܒ̈ܢܐ ܐܝܬ ܠܗ. ܐܢܐ ܐܝܬ ܠܝ ܐܝܩܪܐ ܕܗܘܝܢ ܩܘܪܒܐ ܡܢ ܪܒܝ ܝܘܢܢ ܗܘܙܝܐ، ܐܠܗܐ ܡܢܝܚ ܠܗ، ܐܢ ܒܚܩܠܐ ܐܘܡܬܢܝܐ، ܐܢ ܒܚܩܠܐ ܣܦܪܝܐ، ܘܪܒܐ ܨܦܝܝ ܝܕܥܢ ܪܒܝ ܡܝܩܪܐ. ܗܘ ܟܐ ܒܪܢܫܐ، ܚܕ ܐܢܫܐ ܡܟܝܟܐ ܘܠܒܐ ܒܣܝܡܐ، ܐܝܬ ܗܘܐ ܠܗ ܚܒܪܘܬܐ، ܐܝܬ ܗܘܐ ܠܗ ܐܝܩܪܐ ܬܐ ܟܠܗ ܒܢܝ̈ ܥܡܢ. ܐܝܬ ܗܘܐ ܠܗ ܝܣܘܪܘܬܐ ܡܢ ܟܠ ܐܢܫܐ ܒܚܕ ܬܪܙܐ. ܗܘ ܐܢܐ ܒܚܘܫܒܝ ܕܒܚ ܠܗ ܡܢ ܚܘܠܡܢܐ ܕܝܗ، ܡܢ صحة ܕܝܗ، ܩܕ ܦܠܚ ܗܘܐ ܬܠܬܐ ܐܪܒܥܐ ܝܪ̈ܚܐ ܩܕ ܡܗܕܪ ܗܘܐ ܐܢܐ ܬܘܪܓܡܐ ܕcurriculum، المنهج الدراسي ܕالتعليم السرياني، لأنه ܚܘܟܡܐ ܕܐܢܘ ܐܡܝܪܗ ܕܒܠ ܗܘܐ حاضر ܒܢܐ. ܝܬܒ ܗܘܐ ܚܘܨܐ ܥܠ ܬܠܬܐ ܐܪܒܥܐ ܒܣ ܟܐ ܬܘܪܓܡ ܗܘܐ، ܕܒܚ ܠܗ ܒܓܢܗ ܘܢܦܠ ܠܗ نسق ܒܘܬ ܐܝܐ ܘܡܗܕܪ ما قدر ܒܥܐ ܗܘܐ ܠܠܫܢܐ ܘܒܥܐ ܗܘܐ ܠܐܘܡܬܐ ܕܝܢ. ܐܚܢܝ ܠܐܝ ܢܝܬܐ، ܠܐܝ، ܬܟܠܢ ܐܢܝ ܡܗܝܪܬܐ ܕܐܝܬ ܗܘܐ ܠܗ، ܬܕ ܡܝܩܪܚ ܐܘܐ ܫܘܠܐ ܕܥܒܝܕܐ ܪܒܐ ܬܐ ܠܫܢܐ، ܬܐ ܣܦܪܝܘܬܐ، ܬܐ ܡܗܘܪܘܬܐ، ܟܠ ܡܢܕܝܢ̈ܐ، ܐܝ ܫܡܐ ܐܝܬ ܗܘܐ ܠܗ ܪܒܐ، ܒܕ ܗܕܟ ܐܡܝܪܢ ܐܚܢܝ ܒܕܪܚ ܠܗ ܐܝܩܪܐ ܬܐ. ܘܝܗܘܐ ܚܕ ܦܘܣܩܢܐ ܪܒܐ ܚܫܝܚܐ ܘܪܒܐ ܛܒܐ ܘܪܒܐ ܬܪܝܨܐ، ܝܥܢܝ ܡܢܕܪܫ ܒܬܢܢ ܐܝܐ ܒܟܪܝܘܬܐ ܪܒܝ، ܝܥܢܝ ܡܢܚܐ ܕܝܘܢܢ ܗܘܙܝܐ، ܥܡܐ ܥܡ ܕܪܓܐ ܕܫܩܝܠܐ ܝܠܗ، ܐܢ ܥܠ ܫܘܝܐ ܓܒܝܐ ܐܘܡܬܢܝܐ، ܝܢ ܥܠ ܫܘܝܐ ܪܘܫܡܝܐ ܕܚܘܟܡܐ، ܕܒܝܚܐ ܝܠܗ ܚܝܘܬܗ ܓܘ ܚܩܠܐ ܕܡܚܪܐ ܠܫܢܐ، ܣܦܪܘܬܐ، ܩܕ ܡܩܪܒ ܟܠ ܡܢܕܝ ܕܐܝܬ ܠܗ ܡܥܬܪܬܐ ܩܐ ܕܐܗܐ ܓܓܠܐ، مجال، ܝܢ ܐܗܐ ܚܩܠܐ ܕܝܠܗ ܪܒܐ ܐܢܢܩܝܐ ܓܘ ܚܝܘܬܐ ܕܟܠ ܚܕ ܥܡܐ ܘܟܠ ܚܕܐ ܐܘܡܬܐ. ܥܠ ܕܐܗܐ ܚܫܝܚܐ ܝܠܗ ܠܕܐܗܐ ܐܝܩܪܐ ܘܕܩܢܛܪܘܢ ܦܐܫ ܩܪܝܐ ܒܫܡܗ، ܐܠܗܐ ܡܚܣܐ ܠܗ. ܒܣܝܡܐ ܪܒܝ. ܐܚܪܢܐ ܐܢܐ ܐܝܐ ܡܬܘܓܒܪܐ ܠܝ ܒܢܝܬܐ ܥܠ ܡܢܕܝ ܕܡܘܢܗܪܘܟ ܘܡܘܩܪܒ ܠܘܟ ܡܝܩܪܘܬܘܟ. ܓܘ ܕܣܘܕܢ ܐܡܝܪ ܗܘܐ ܠܘܟ ܚܕ ܝܕܥܬܐ، ܚܕ معلومة، ܐܕܝܐ ܟܠܚ ܟܣܠܗ ܚܕ ܡܢܕܝ ܟܪܝܐ، إنه ܩܢܛܪܘܢ ܕܝܘܢܢ ܗܘܙܝܐ ܐܝܬ ܠܗ ܦܥܘ̈ܐ ܐܚܪ̈ܢܐ، فروع ܐܚܪ̈ܢܐ، ܓܘ ܐܬܪ̈ܘܬܐ ܐܚܪ̈ܢܐ. ܚܕ ܡܢܗܪܬܐ ܒܘܬ ܕܐܢܝ ܦܥܘ̈ܐ، ܐܝܟܐ ܘܐܝܟܐ ܘܚܘܦܛܐ ܕܝܗ. ܪܒܝ ܫܠܝܡܢ، ܒܣ ܩܕ ܐܡܪܢܘܟ، ܐܚܢܝ ܟܘܕ ܕܪܐ ܠܢ ܫܡܐ ܕܪܒܝ ܝܘܢܢ ܗܘܙܝܐ، ܩܢܛܪܘܢ ܒܫܡܗ، ܒܣ ܬܡܡܢ، 2016 ܐܚܢܝ ܫܘܬܐܣ ܠܢ ܪܘܫܡܐܝܬ ܓܘ ܕܐܬܪܐ ܕܐܘܣܬܪܠܝܐ، ܐܘܐ ܩܢܛܪܘܢ ܓܘ ܕܚܘܟܡܐ ܕܐܘܣܬܪܠܝܐ، ܟܡ ܪܫܡܚ ܠܗ ܪܘܫܡܐܝܬ، ܘܓܘ 2021 ܫܘܚܠܦ ܠܢ ܫܡܐ ܪܘܫܡܐܝܬ ܬܐ ܫܡܐ ܕܦܐܫ ܩܢܛܪܘܢ ܕܝܘܢܢ ܗܘܙܝܐ ܠܒܘܨܝܐ ܘܕܪܫܐ ܕܥܬܝܕ. ܩܡ ܕܓܠܬ ܗܘܐ ܒܒܘܨܝܐ، ܟܡ ܕܪܚ ܠܗ ܒܘܨܝܐ. ܝܗܘܐ ܕܪܫܐ، دراسات، ܡܘܙܝܕ ܠܗ ܚܘ ܚܒܪܐ ܕܒܘܨܝܐ، بحوث. ܪܒܐ ܨܦܝܝ. ܐܚܢܝ ܕܐܟܝ ܕܐܡܝܪܘܟ ܪܒܝ، ܐܝܬܠܢ ܦܥܘ̈ܐ، ܦܥܘܐ ܩܕܡܝܐ ܕܐܝܬܠܢ ܓܘ ܕܐܬܪܐ ܝܠܗ ܦܥܘܐ ܕܥܝܪܩ، ܘܓܘ ܕܡܕܝܢܬܐ ܕܥܢܟܒܐ. ܟܫܝܪܐ، ܪܒܐ ܦܥܘܐ ܟܫܝܪܐ اللي، ܝܥܢܝ ܪܒܝ ܦܛܪܘܣ ܢܒܬܝ، اللي ܗܘ ܪܫ ܕܦܥܘܐ ܝܠܗ. ܫܠܡܢ ܘܐܝܩܪܢ ܩܡ ܡܝܩܪܘܬܗ. ܐܝܬܢ ܪܒܝ ܪܘܢܕ ܦܘܠܘܣ، ܦܘܠܘܣ ܪܫ ܕܚܕܐ ܕܣܦܪ̈ܐ ܘܟܬܒ̈ܐ ܟܫܝܪܐ، ܟܫܝܪܐ. ܝܥܢܝ ܐܢܐ ܐܝܬ ܠܝ ܐܝܩܪܐ ܛܠܗ ܪܒܐ، ܡܪܚܫ ܠܗ ܩܘܝܕܐ ܕܟܬܒ̈ܐ ܘܣܝܘܡ̈ܐ ܣܘܪܝܝ̈ܐ. ܘܐܝܬܠܢ ܪܒܝ ܐܟܕ ܡܘܪܕ، ܐܝܬܠܢ ܐܝܩܪܐ ܒܝܗ ܪܒܐ. ܘܐܝܬܠܢ ܪܒܝ صباح ܘدكتورة منى ܘܟܠܗ، ܝܥܢܝ، ܪܒܝ صباح شاني، ܪܒܝ صباح شاني، دكتورة منى يعقوب. ܫܠܡܐ ܘܐܝܩܪܐ ܩܐ ܟܠܗ. ܦܐ ܐܢܝ ܐܝܬܠܢ ܐܝܩܪܐ ܒܝܗ ܟܠܗ ܟܫܝܪܐ ܝܠܗ. ܐܝܬܠܢ ܦܥܘܐ ܓܘ ܕܐܡܪܝܟܐ، ܘܐܝܬܠܢ ܦܥܘܐ ܓܘ ܕܐܘܪܘܦܐ، ܬܪܝ ܕܘܟܘ̈ܬܐ، ܓܘ ܕܣܘܝܕ ܘܓܘ ܕܕܘܠܬܐ ܕܦܪܢܣܐ. ܒܣܘܝܕ ܪܒܝ اسكندر ܒܝܩܫܐ، ܘܓܘ ܕܦܪܢܣܐ ܪܒܝ فاضل توما. ܫܠܡܐ ܘܐܝܩܪܐ. ܘܓܘ ܕܐܡܪܝܟܐ ܐܝܬܠܢ ܪܒܝ ܓܘܪܓܝܣ ܐܘܪܗܡ. ܪܒܐ ܫܠܡܐ ܘܐܝܩܪܐ ܩܐ ܡܝܩܪܘܬܐ. ܒܦܠܚܐ ܝܘܚ ܡܩܕ ܐܝܒܢ ܒܘܫ ܦܐܫ ܓܘܪܐ ܐܘܐ ܩܢܛܪܘܢ. ܘܐܝܬܠܢ ܒܝܪܚܐ ܕ4، ܒܠܟܐ ܦܐܫ ܝܪܚܐ 7، ܐܝܬܠܢ ܢܝܬܐ ܐܢ 7 ܥܒܕܚ ܠܗ ܓܘܒܝܐ، ܚܕ ܣܝܥܬܐ ܚܕܬܐ ܘܐܡܐ ܕܣܝܥܝ̈ܬܐ ܕܦܥܘܐ. ܝܥܢܝ ܐܝܟ ܠܘܡܕܐ ܒܗܘܐ ܐܝܟ، ܝܥܢܝ مؤتمر ܝܢ ܐܚܟܝ ܡܠܘܐܐ ܕܓܘܒܝܐ؟ ܠܐ، ܐܚܟܝ ܡܠܘܐܐ ܕܓܘܒܝܐ ܝܠܗ. ܐܝܬܠܢ ܠܘܡܕܐ ܒܙܒܢܐ ܕܐܬܐ، ܐܝܬܠܢ ܚܕ ܠܘܡܕܐ ܩܕܡܝܐ ܓܘ Zoom، ܘܐܝܬܠܢ ܠܘܡܕܐ ܐܚܪܢܐ ܦܬܐ ܠܦܬܐ اللي ܟܒܥܐ ܠܗ ܟܒܝܪܐ ܡܡܘܢܐ ܘܙܘܙ̈ܐ، ܝܥܢܝ ܦܪܐ ܘܟܒܥܐ ܠܗ ܡܚܕܪܬܐ. ܐܢܐ ܚܘܦܛ̈ܐ ܪܒܝ ܕܐܡܪܘܟ ܓܘ Zoom، ܝܥܢܝ ܩܡ ܡܕܟܪܬ ܠܝ ܒܚܕ ܢܘܩܙܐ، ܐܚܪܢܐ ܡܬܚܐ ܬܪܝ ܬܠܬܐ ܫܢ̈ܐ ܕܥܒܝܪܘܢ ܝܗܘܐ ܡܪܥܐ ܕكورونا. ܝܥܢܝ ܩܐ ܒܘܬ ܗܕܟܐ ܠܐ ܐܚܟܝ ܐܡܪܚ ܫܘܬܐܣ̈ܐ ܝܢ ܚܕܟܡܐ ܓܘܫܡܐ، ܡܛܟܣܝܬ̈ܐ، ܟܠܐ ܠܗ ܝܢ ܒܨܪܐ ܫܘܠܐ. ܐܬܪ̈ܘܬܐ ܓܘܢܐܝܬ، ܗܘܝܐ ܝܠܗ ܕܕܘܪܬܐ، ܗܘܝܐ ܝܠܗ ܚܕ إغلاق. ܘܫܪܪܐ ܝܠܗ ܐܘܐ ܡܢܕܝ ܐܝܬ ܗܘܐ ܠܗ ܡܥܒܕܢܘܬܐ ܐܦ ܥܠ ܩܢܛܪܘܢ. ܐܚܟܝ ܥܡܐ ܥܡ ܕܐܗܐ ܒܝܢܘܢ ܒܩܪܢ ܗܘܐ ܝܥܢܝ ܓܘܢܐܝܬ بشكل عام ܡܘܕܝ ܝܢܐ ܫܘܫܛ̈ܐ، نشاطات ܕܩܢܛܪܘܢ ܣܡܐ ܙܘܕܐ، ܘܡܘ ܐܝܬܢ ܩܛܪ̈ܐ ܥܣܩܘܬܐ ܓܘ ܐܘܪܚܐ ܕܦܘܠܚܢܐ ܕܝܘܟܘܢ؟ نشاطات ܐܝܒܢ ܐܡܪܢ ܐܢܐ ܡܢܕܝ ܪܒܐ ܕܥܒܝܕܐ ܝܘܚ، اللي ܕܐܟܝ ܕܐܡܪܘܟ ܐܬܝ كورونا، ܠܐ ܫܒܩ ܠܗ، ܐܚܢܝ ܫܘܪܐ ܠܢ ܚܕ ܫܘܠܐ ܪܒܐ ܘܐܬܐ ܠܗ كورونا. ܚܕ ܬܪܝ ܫܢ̈ܐ ܗܘܐ ܠܗ ܐܘܐ ܩܛܪܐ، ܝܥܢܝ، ܐܝܬ ܗܘܐ ܠܗ ܡܥܒܕܢܘܬܐ. ܘܚܕ ܡܢܗ ܐܝܬ ܗܘܐ جائزة ܕܝܘܢܢ ܗܘܙܝܐ للأدب والفنون، اللي ܐܚܢܝ ܡܘܬܒܐ ܝܘܚ ܩܐ ܕܘܟ ܠܗ ܫܬܐܝܬ. ܒܣ للأدب والفنون. ܝܥܢܝ ܠܐ ܝܠܗ، ܝܥܢܝ ܦܪܝܫܬܐ ܝܠܗ ܡܢ ܡܠܘܐܐ ܕܒܘܨܝܐ ܘܕܪܫܐ. ܐܢܐ ܐܝܐ ܬܚܡܠܬܐ ܝܗܘܐ، ܒܣ ܚܪܬܐ ܡܫܚܠܦ ܠܢ ܟܡܐ ܕܘܟ ܠܗ جائزة ܕܝܘܢܢ، ܝܥܢܝ جائزة ܕܝܘܢܢ ܗܘܙܝܐ، ܒܣ ܩܕ ܗܘܝܐ، ܝܥܢܝ، ܦܬܝܚܬܐ ܒܘܫ. ܘܡܢܕܝ ܩܕܡܝܐ ܕܟܡܐ ܕܘܟ ܗܘܐ ܠܗ الجائزة إنه سهل نينوى. ܕܐܟܝ ܦܐܫ، ܕܐܟܝ ܡܐ، ܝܥܢܝ ܒܘܨܝܐ ܘܕܪܫܐ ܒܘܬ ܕܫܬܐ ܕܢܝܢܘܐ، ܕܐܟܝ ܦܐܫ ܡܚܘܡܝܐ، ܕܐܟܝ ܦܐܫ ܡܛܘܪܢܐ، ܕܐܟܝ ܦܐܫ ܡܘܙܝܕܬܐ ܝܨܝܦܘܬܐ، اهتمام ܒܝܗ. ܩܕ ܥܡܐ ܕܝܢ ܝܨܪ ܒܐܪܥܐ ܕܝܗ ܦܐܫ ܬܡܐ، ܗܘܐ ܠܢ ܚܕ ܡܢܬܝܬܐ ܡܢ ܚܝ̈ܐ ܕܝܢ ܓܘ ܝܪܬܘܬܐ ܕܝܢ. ܦܐ ܐܝܐ ܫܘܟܢܐ، ܐܚܢܝ ܐܝܬ ܗܘܐ ܠܢ ܐܫܬܐ ܐܢܫ̈ܐ، ܐܫܬܐ ܒܨܘܝ̈ܐ ܫܘܬܦ ܠܗܘܢ ܓܘ ܕܐܘ ܫܘܟܢܐ، ܘܐܝܬ ܗܘܐ ܠܢ لجنة الخبراء اللي ܐܝܢ ܨܚܨܝܬܐ، ܝܥܢܝ، ܥܒܕܐ ܗܘܐ ܠܗܘܢ ܨܚܨܝܬܐ ܐܢܝ ܕܪܫܐ ܘܒܘܨܝܐ ܩܕ ܡܨܝ ܦܪܫܝ ܐܢܝ ܡܢܝܗܝ ܡܘܪܝܐ ܝܗܘܐ ܩܕ ܦܝܫܐ ܐܘ ܩܕܡܝܐ. ܐܝܟ ܡܘܪܝܐ ܝܗܘܐ، ܐܝܟ مسابقة. ܘܐܢܝ، ܒܣܡ ܠܝ ܬܚܪܢ ܫܡܝܗܝ. ܡܨܬ ܪܒܝ ܦܩܕ، ܡܨܬ ܗܪ ܫܩܘܠ ܠܗ ܛܪܦܐ ܒܐܝܕܘܟ ܐܢ ܒܥܝܬ ܬܚܪܢ ܚܕܟܡܐ ܢܘܩܙ̈ܐ ܩܕ ܠܐ ܡܢܫܚ ܠܗܘܢ. دكتور عبد الله، ܝܐ، دكتور عبد الله رابي، ܚܕ ܡܢܝܗܝ دكتور يوسف الطوني ܘܡܝܩܪܐ ܐܦܪܝܡ ܫܦܝܪܐ. ܐܢܝ، ܫܠܡܐ ܘܐܝܩܪܐ ܩܐ ܟܠܝܗܝ، ܐܝܬܠܢ ܐܝܩܪܐ ܒܝܗܝ. ܦܐ ܐܢܝ، ܪܥܝܢܐ ܕܝܗܝ إنه ܟܠ ܒܘܨܝܐ ܩܪܝܒܐ ܝܗܘܐ، ܠܐ ܝܠܗ ܒܥܝ إنه ܦܘܫܝ. ܦܐ ܥܒܕ ܠܢ إنه ܐܝܐ ܕܫܢܐ ܫܘܟܢܐ ܩܐ ܟܠ ܓܘܢܐܝܬ ܗܘܐ، ܬܚܡܢܬܐ ܒܣܡܬܐ. ܦܥܘܐ ܕܥܝܪܩ ܥܒܕ ܠܗ ܚܕ ܙܘܝܚܐ ܒܣܡܐ ܓܢܗ ܟܠܫ، ܝܥܢܝ ܡܚܕܝܢܐ ܦܨܚܢܐ، ܡܘܩܪܒ ܠܗ ܫܘܟܢܐ ܘܕܪܥܐ، ܐܝܬ ܗܘܐ ܠܢ ܕܪܥܐ ܠܩܢܛܪܘܢ ܘܥܡ ܚܕ، ܝܥܢܝ ܡܡܘܢܐ، ܝܥܢܝ ܪܒܐ ܨܦܝܝ. ܝܥܢܝ ܚܕ ܐܡܪܚ ܫܘܟܢܐ ܙܘܙܝܐ، جائزة نقدية. ܐܝܬ ܗܘܐ ܠܢ ܙܘܙ̈ܐ ܘܐܝܬ ܗܘܐ ܠܢ ܕܪܥܐ وشهادة تقديرية. ܝܗܘܐ ܚܘܦܛܐ ܒܣܝܡܐ، ܝܗܘܐ ܚܘܦܛܐ ܛܒܐ، ܘܡܐ ܛܒܐ ܡܐ ܫܦܝܪ ܡܙܝܕܬܐ ܕܐܢܝ ܚܘܦܛ̈ܐ، ܘܐܢܐ ܒܛܠܒܢ ܩܡ ܝܩܪܘܬܘܟܘܢ ܘܩܐ ܩܢܛܪܘܢ ܕܝܘܟܘܢ ܡܢܬܝܬܐ، ܐܝܢܐ ܟܕ ܕܟܪܘܟ ܪܒܝ إنه ܫܘܟܢܐ ܐܝܬ ܗܘܐ درع ܘܐܝܬ ܗܘܐ ܚܕ ܡܢܕܝ تقديري ܐܦܢ ܗܘܐ رمزي، ܐܡܪܚ ܠܗ ܒܠܫܢܐ ܥܪܒܝܐ مبلغ مالي، ܠܐܟܐ ܒܥܝܢ ܒܩܪܢ، ܘܐܘܐ ܒܘܩܪܐ ܒܩܪܢ ܩܐ ܟܠ ܚܕ ܫܘܬܐܣܐ ܕܦܠܚ ܒܐܢܝ ܫܘܠܢ̈ܐ ܡܪܕܘܬܢܝ̈ܐ ܐܘܡܬܢܝ̈ܐ. ܡܐܝܟܐ ܙܘܙ̈ܐ ܩܐ ܬܡܡܬܐ ܕܐܢܝ ܚܘܦܛ̈ܐ؟ بمعنى، ܗܢܘ ܕܝܢ التمويل. ܟܠܝܗܝ تبرعات. تبرعات ܡܢ ܥܡܐ. تبرعات. ܝܥܢܝ ܐܢܐ ܒܝܕܥܝܐ، ܐܢܐ ܝܕܥܢ مبدئياً جواب ܦܘܢܝܐ، ܐܚܟܝ ܩܕ ܝܥܢܝ ܩܐ ܚܙܝܢ̈ܐ ܚܒܝܒ̈ܐ. ܗܠ 2012، ܐܢܐ ܡܬܚܐ ܕ6 ܫܢ̈ܐ، ܩܡ ܚܕ ܬܠܬܐ ܝܪ̈ܚܐ ܫܩܠܢ ܐܘ ܣܠܦܐ، ܡܢܕܝ منحة. ܩܕܡܝܬܐ ܡܢ ܚܘܟܡܐ 2000 ܕܘܠܪ̈ܐ ܒܣ. ܠܐ ܝܘܚ ܫܩܝܠܐ ܗܝܟ ܡܢܕܝ ܐܚܪܢܐ، ܒܣ ܐܘܐ ܟܠ ܫܘܠܐ ܕܥܒܝܕܝ ܘܪܒܐ ܟܠܢ ܡܢ ܐܝܟ ܕܐܡܝܪܢ ܓܘ ܚܕ ܚܘܪܙܐ ܕܥܒܪ، ܓܘ ܚܕ ܦܪܣܬ ܐܚܪܬܐ، ܪܒܝ، ܩܐ ܗܕܟܐ ܩܢܛܪܘܢ ܘܩܐ ܗܕܟܐ ܝܨܝܦܘܝܬܐ، نشاطات، ܘܗܕܟܐ ܢܝܫܐ، هدف، 2000 ܕܘܠܪ̈ܐ ܝܢܐ ܚܘܪܕܐ. ܠܐ، ܠܝܬ ܠܗ، ܝܥܢܝ، ܠܐ. ܐܚܢܝ ܕܪܝܘܚ ܒܘܫ ܡܢ ܒܠܟܐ 15000، ܠܐܢ ܐܚܪܢܐ ܒܗܝܒܝ ܣܒܪܢ ܡܠܘܐܐ ܕܙܘܙ̈ܐ ܠܐ ܗܘܐ ܩܛܪܐ، ܝܥܢܝ ܩܡ ܬܡܡܬܐ ܕܡܙܠܬܐ ܕܝܘܟܘܢ. ܩܛܪܐ، لأنه ܐܚܢܝ ܐܝ ܫܘܟܢܐ ܕܟܐ ܒܥܒܕܚ ܠܗ ܕܫܢܐ، ܟܐ ܒܥܒܕܚ ܠܗ ܫܬܐܝܬ ܐܘ ܟܠ ܬܪܝ ܫܢ̈ܐ، ܒܣ ܐܢ ܠܐ ܗܘܐ ܠܢ ܡܡܘܢܐ ܙܘܙ̈ܐ، ܝܥܢܝ ܦܘܝܐ ܚܕ ܡܢܕܝ. ܕܝܪܢ ܐܡܪܢ ܣܒܪܝ ܕܠܐ ܗܘܐ ܩܛܪܐ، ܘܐܢ ܡܪܐ ܕܡܝܩܪܘܬܘܟ ܒܗܘܐ ܩܛܪܐ، ܦܣܒܪܝ ܕܦܐܫ ܫܪܝܐ ܐܗܐ ܩܛܪܐ. ܐܚܢܝ ܐܝܬܠܢ، ܕܘܙܘܬܐ ܐܢ website، ܐܝܬܠܢ donation، ܝܥܢܝ ܓܘ، ܘܐܝܬܠܢ ܐܢܫ̈ܐ، ܝܥܢܝ، ܝܥܢܝ ܩܪܝܬܐ ܩܐ ܗܝܪܬܐ ܕܩܢܛܪܘܢ، دعوة، ܩܐ تبرع ܡܢܕܝ. Bank details ܐܡܪܚ ܠܗ، ܝܥܢܝ تفاصيل ܕܒܢܟܐ، BSB number ܘaccount ܘܟܠ ܡܢܕܝ ܝܥܢܝ ܟܬܝܒܐ ܝܠܗ. ܦܐܝܬܠܢ ܐܢܫ̈ܐ ܗܝܪܝ ܠܢ، ܒܣ ܐܚܢܝ ܠܐ ܝܘܚ ܦܠܝܛܐ ܗܠ ܕܐ، ܝܥܢܝ ܐܢܐ ܐܝܬܠܝ ܐܝܩܪܐ ܪܒܐ ܬܐܬܝܪܝܬܐ ܥܝܪܩܝܬܐ ܣܘܪܝܝܬܐ ܘܡܝܩܪܬܐ ܓܬܝ. ܦܪܣܬ ܝܠܗ ܡܢ ܕܐܗܐ ܒܝܡܐ، ܡܢ ܕܐܗܐ ܚܘܪܙܐ، ܡܢ ܕܐܗܐ ܩܢܝܬܐ ܐܘ ܐܬܝܪܝܬܐ، ܕܩܪܚ ܟܠ ܚܕ ܝܨܝܦܐ، ܡܚܒܢܐ ܕܥܡܐ، ܡܚܒܢܐ ܕܐܘܡܬܐ، ܩܕ ܗܘܐ ܣܢܕܢܐ ܩܐ ܟܠ ܕܐܢܝ ܐܡܪܚ ܫܘܬܐܣ̈ܐ ܡܛܟܣܝܬ̈ܐ ܓܘܢܐܝܬ، ܘܡܢܝܗܝ ܩܢܛܪܘܢ ܕܝܘܢܢ ܗܘܙܝܐ ܕܒܘܨܝܐ ܘܕܪܫܐ ܕܥܬܝܕܝ̈ܐ. ܒܠܟܐ ܩܪܢ ܫܡܢ̈ܐ ܕܐܢܝ ܡܫܘܬܦ ܗܘܐ ܠܗܝ ܓܘ ܕܡܘܪܝܐ ܕجائزة ܕܝܘܢܢ ܗܘܙܝܐ. ܡܨܬ ܦܩܕ ܩܡܘܠܐ. ܐܫܬܐ ܓܢܬ̈ܐ ܝܗܘܐ، دكتور باسم إيليا هايل، والباحث ميخائيل بنيامين داود، والباحث خالص يشوع صطيفو، والدكتور طلال سالم حنا، والدكتورة پروين بدري، والباحث نذار عناي. ܐܝܩܪܐ ܩܐ ܟܠܝܗܝ ܘܗܘܝ ܪܒܐ ܒܣܝܡܐ. ܪܒܝ ܟܡܝܠ ܡܝܩܪܐ، ܒܐܢܝ ܕܪ̈ܐ ܐܚܪ̈ܝܐ، ܚܡܫܐ ܐܫܬܐ ܕܪ̈ܐ، عقود، ܝܢ ܐܡܪܚ 100 ܫܢ̈ܐ ܐܚܪ̈ܝܐ، ܩܘܡ ܠܗܘܢ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܚܕܟܡܐ ܫܓܘܫܝܐ، اضطرابات، ܐܢ ܫܝܢܝ̈ܐ، ܝܥܢܝ، ܐܘ سياسية، أمنية أو سياسية. ܡܘܥܒܕ ܠܗܘܢ ܚܕ ܚܙܩܬܐ، ܚܕ ܦܠܛܬܐ، ܢܦܩܬܐ ܡܢ ܐܬܪܐ، ܝܥܢܝ ܦܪܝܫܐܝܬ ܡܢ ܟܘܝܢ̈ܐ ܡܫܚܠܦ̈ܐ، ܐܝܢܐ ܦܪܝܫܐܝܬ ܡܢ ܟܘܝܢ̈ܐ ܡܢ ܥܡܢ، ܟܠܕܝܐ ܣܘܪܝܝܐ ܐܬܘܪܝܐ، ܐܡܪܚ ܡܢ ܥܡܢ ܡܫܝܚܝܐ، ܗܘܐ ܠܗ ܐܘ ܕܐܡܪܚ ܠܗ نزيف الهجرة. ܩܐ ܚܡܝܬܐ ܕܐܝܬܘܬܢ ܕܝܠܗ ܦܝܫܐ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ، ܐܝܟ ܥܡܐ ܡܪܐ ܕܬܫܥܝܬܐ ܪܘܝܚܬܐ، ܥܡܐ ܟܠܕܝܐ ܣܘܪܝܝܐ ܐܬܘܪܝܐ، ܒܟܠ ܫܡܢ̈ܐ ܡܝܩܪ̈ܐ ܬܫܥܝܬܢܝ̈ܐ، ܘܐܝܟ ܡܫܝܚܝ̈ܐ. ܩܐ ܚܡܝܬܐ ܕܐܝܐ ܐܝܬܘܬܐ، ܐܝܬܢ ܡܫܬܐܠܢܘܬܐ مسؤولية ܠܚܘܟܡܐ ܕܐܢܝ ܐܬܪ̈ܘܬܐ، ܐܝܬܢ ܡܫܬܐܠܢܘܬܐ ܠܫܘܬܐܣ̈ܐ ܐܚܪ̈ܢܐ، ܐܝܟ ܥܕܬܐ، ܐܝܟ ܓܒ̈ܐ ܣܝܣܝ̈ܐ، ܐܝܟ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، ܪܒܐ ܝܢܐ ܐܢ ܓܒܢ̈ܐ ܕܐܝܬܠܗܘܢ ܐܝܐ ܡܫܬܐܠܢܘܬܐ. ܐܢܝ ܫܘܬܐܣ̈ܐ ܡܪܕܘܬܢܝ̈ܐ ܘܐܘܡܬܢܝ̈ܐ، ܐܝܟ ܩܢܛܪܘܢ ܕܝܘܢܢ ܗܘܙܝܐ، ܕܡܩܪܘܒܐ ܝܠܗ ܒܘܨܝܐ ܘܕܪܫܐ ܩܐ ܩܐܡ ܘܕܥܬܝܕ ܕܒܢܝ̈ ܥܡܢ. ܡܐ ܝܠܗ ܕܘܪܐ ܕܝܗ ܓܘ ܡܚܡܝܬܐ ܕܐܝܐ ܐܝܬܘܬܐ ܕܐܝܬܠܢ ܦܝܫܐ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ؟ ܐܢܐ ܩܕ ܠܐ ܝܘܢ ܗܕܟ، ܝܥܢܝ، optimistic ܒܐܡܪܚ ܠܗ، متفائل جداً. ܐܢܫ̈ܢ ܓܘ ܬܘܬܒܘܬܐ، ܝܥܢܝ، ܐܝܬܠܢ ܪܒܐ ܙܕܘܥܬܐ ܡܢ ܕܪܐ ܬܪܝ ܘܕܪܐ ܬܠܬܐ ܩܕ ܠܫܢܢ ܠܐ ܬܠܩ، لأنه ܝܠܢ، أجيال، ܝܥܢܝ ܡܢ ܡܝܩܪܘܬܘܟ ܝܘܒܠܐ ܕܒܐܬܝܐ ܝܢܐ، أجيال ܕܬܪܝ ܘܬܠܬܐ ܕܠܐ ܡܬܠܩܝ ܠܗ ܠܫܢܢ. ܠܐ ܡܬܠܩܝ ܠܗ ܠܫܢܢ، ܠܐ ܡܬܠܩܝ ܠܗ ܝܪܬܘܬܐ، ܠܐ ܡܬܠܩܝ ܠܗ. ܐܝܬܠܢ ܐܢ ܥܣܩܘܬܐ ܕܐܘܡܬܬܢ ܠܐ، ܥܕܬܬܢ ܠܐ ܝܘܚ. ܐܝ ܚܕ ܡܢܕܝ ܝܠܗ. ܒܘܬ ܗܕܟ ܝܥܢܝ ܐܢܐ ܒܠܟܐ ܒܪܘܢܝ ܒܚܙܐ ܚܕܟܡܐ ܐܢܫ̈ܐ ܡܢ ܐܝܐ ܥܕܬܐ ܟܠܕܝܬܐ ܠܐ ܚܙܐ ܠܗ ܡܢ ܐܢܫ̈ܐ. ܐܢ ܗܘܚ ܟܠܢ ܚܕ، ܒܠܟܐ ܒܘܫ ܦܐܘܐ ܐܝܐ ܣܘܪܘܬܐ. ܐܝܬܠܢ ܘܣܒܪܢ ܩܘܪܒܝܘܬܐ، ܐܕܝܘܡ ܝܘܡܐ ܗܘܝܐ ܝܠܗ ܚܕ ܩܘܪܒܝܘܬܐ، ܐܦܢ ܠܐ ܝܠܗ ܚܕ، ܐܝܢܐ ܐܦ ܠܕܐܝܐ ܩܘܪܒܝܘܬܐ ܘܫܩܠܝܐ ܗܘܐ ܡܚܕܕܐ ܘܦܘܠܚܢܐ ܡܫܘܬܦܐ ܡܨܚ ܒܢܚ ܘܬܟܠܚ ܠܗ ܕܝܗ. ܐܚܢܝ ܢܝܫܐ ܕܝܢ إنه ܐܚܢܝ ܡܐ ܐܝܒܢ ܥܒܕܘܚ ܩܢܛܪܘܢ، ܝܥܢܝ ܐܚܢܝ ܢܝܫܐ ܕܩܢܛܪܘܢ ܡܐ ܝܠܗ، ܡܐ ܐܝܒܢ ܥܒܕܘܚ ܩܕ ܗܘܐ ܒܢ ܒܙܒܢܐ ܕܥܬܝܕ ܐܝ ܝܣܘܪܘܬܐ ܓܘ ܕܠܫܢܐ ܠܐ ܐܙܠܐ، ܐܝ ܝܪܬܘܬܐ ܦܝܫܐ ܓܒܐ ܕܐܢܝ أجيال ܐܚܪ̈ܢܐ، ܕܐܟܝ ܐܝܒܝ، ܦܐ ܐܝܬܠܢ ܫܘܠܐ ܪܒܐ ܝܠܗ، ܠܐ ܝܠܗ ܣܢܝ، ܥܣܩܐ ܝܠܗ، ܟܦܠܚܘܚ ܡܢ أكاديميين ܩܕ ܗܘܐ ܬܚܡܢܝ ܡܐ ܐܘܪܚܐ ܐܝܒܢ ܡܬܒܚ، ܐܕܡܪܝ ܩܡ ܒܫܘܪܝܐ vision، ܕܗܘܐ ܒܢ ܐܚܢܝ ܡܬܒܚ ܠܐܝ ܢܝܫܐ ܕإنه ܐܚܢܝ ܡܘ ܒܕܪܐ ܕܬܪܝ ܘܕܪܐ ܕܬܠܬܐ ܘܕܪܐ ܕܐܪܒܥܐ، ܐܢ ܒܢܝ̈ ܥܡܢ ܬܡܐ ܝܕܥܝ ܠܗ ܠܫܢܢ، ܡܚܟܝ ܒܝܗ، ܝܕܥܝ ܝܪܬܘܬܐ ܕܡܝܪܐ ܕܝܗ، ܝܕܥܝ ܗܘ ܐܝܟܢܝܘܬܐ ܕܝܗ، ܐܝܕܝܘܬܐ ܕܝܗ، ܠܐ ܢܫܝ ܠܗ ܡܢ ܡܢܕܝܢ̈ܐ. ܘܦܪܝܫܐܝܬ ܠܫܢܐ ܝܠܗ ܚܕ ܐܣܐ ܐܢܢܩܝܐ ܡܢ ܐܣ̈ܐ ܕܐܝܬܘܬܐ ܘܗܝܝܘܬܐ، ܝܥܢܝ وجود وهوية ܕܟܠ ܚܕܐ ܐܘܡܬܐ، ܟܠ ܚܕ ܥܡܐ. ܪܒܐ ܕܘܣ ܪܒܝ. ܐܚܢܝ ܐܝܬܠܢ، ܝܥܢܝ، ܟܡܫܓܥܘܚ، ܝܥܢܝ، ܐܝܬܠܢ إنه ܒܠܟܐ ܥܘܡܪ̈ܢܐ ܦܫܚܝ، ܐܢܐ ܐܝܬܠܝ ܐܝܩܪܐ ܪܒܐ ܬܐ ܥܘܡܪܐ ܕܣܝܕܢܝ، ܡܪܝ ܡܝܠܝܣ، ܐܠܝ ܐܝܬܠܗ مدرسة ܕܪܒܢ ܗܘܪܡܙܕ. ܐܢܐ ܚܕ ܡܢ ܐܢܫ̈ܐ ܚܙܝܐ ܝܘܢ ܘܥܒܝܪܝ ܓܘ ܕܪܫܐ ܘܚܙܐ ܠܝ ܟܬܒܬܐ ܣܘܪܬ، ܝܥܢܝ، ܠܫܢܢ ܟܠܗ ܓܘܕܢ̈ܐ، ܚܕ ܡܢܕܝ ܪܒܐ ܪܒܐ ܒܣܝܡܐ ܝܠܗ. ܐܢܐ ܐܝܬܠܝ ܣܒܪܐ ܟܠܗ ܡܕܝܢܬ̈ܐ، ܟܠܗ ܥܘܡܪ̈ܢܐ ܓܘ ܬܘܬܒܘܬܐ ܕܥܒܕܝ ܚܕ ܡܢܕܝ ܗܕܟ ܩܕ ܝܠ̈ܐ ܙܥܘܪ̈ܐ ܝܠܦܝ ܠܫܢܐ ܠܐ ܢܫܝ ܠܗ. ܒܠܟܐ ܕܐ ܐܝ ܬܚܡܠܬܐ ܝܠܗ إنه ܐܚܢܝ ܫܘܠܢ إنه ܡܛܚ، ܕܐܟܝ ܡܛܚ ܐܝ ܡܢܕܝ ܓܘ ܕܒܘܨܝܐ ܘܕܘܪܫܐ، ܕܐܟܝ ܥܒܕܚ ܚܕ ܐܘܪܚܐ، ܟܐܡܪܝ ܠܗ خارطة طريق. إنه ܡܛܚ ܐܝ vision إنه ܐܚܢܝ ܠܐ ܬܠܩܚ. ܐܝ ܗܘ ܡܢܕܝ ܒܘܫ ܪܒܐ ܓܒܢ ܐܝܠܗ، ܐܝ ܒܘܫ إنه ܬܘܢܚ ܐܝ واجب ܐܠܢ ܥܒܕܚ ܠܗ. ܪܒܐ ܨܦܝܝ. ܒܚܝܠܐ ܕܐܠܗܐ ܡܢܬܝܬܐ، ܛܠܒܚ ܠܘܟܘܢ ܡܢܬܝܬܐ ܪܒܝ، ܘܩܐ ܟܠ ܚܕ ܝܨܝܦܘܬܐ ܕܝܠܗ ܠܗܢܝܢܐ ܕܙܕܩ̈ܐ ܘܨܒܘܬܐ ܕܥܡܢ، ܒܘܬ ܩܢܛܪܘܢ ܕܝܘܢ ܗܘܙܝܐ ܕܒܘܨܝܐ ܘܕܪܫܐ ܕܥܬܝܕܝ̈ܐ، ܐܝܬ ܦܝܫܐ ܚܕ ܡܢܕܝ ܡܚܘܒܐ ܝܘܬ ܡܢܗܪܬ ܠܗ ܒܘܬ ܕܝܗ ܩܕ ܗܘܐ ܓܠܝܐ واضح ܩܐ ܚܙܝܢ̈ܐ ܚܒܝܒ̈ܐ، ܝܢ ܒܥܝܬ ܡܩܪܒܬ ܚܕ ܡܡܠܠܐ ܓܘܢܝܐ، ܒܥܝܬ ܡܡܛܬ ܚܕ ܐܓܪܬܐ، رسالة محددة، ܩܕܡ ܕܚܬܡܚ ܠܗ ܐܗܐ ܚܠܩܬܐ ܘܐܗܐ ܣܘܕܐ ܒܣܝܡܐ؟ ܐܝܬܠܝ ܬܪܝ ܡܢܕܝܢ̈ܐ، ܐܝܬܠܢ website، ܐܘ ܐܝܬܠܢ ܚܕ، ܝܥܢܝ ܚܕ ܚܠܡܐ ܩܕ ܡܛܦܚ ܠܗ ܥܒܕܚ ܠܗ ܪܒܐ، ܐܝܬܠܢ ܦܠܚܐ ܒܝܗ، مثلا ܒܕܚ مكتبة، ܒܝܬ ܟܬܒ̈ܐ، ܓܘ ܕܐܘܐ، ܒܠܟܐ ܝܗܒܢ ܓܡܥܚ ܟܠ ܟܬܒ̈ܢܐ ܥܡ ܕܝܢ ܓܘ ܕܚܕ ܡܢܕܝ، ܐܝܬܠܢ روابط ܓܘܗ ܐܠܝ ܩܐ ܛܘܦܣܐ، قاموس، لكسيكون ܕܒܗܪܐ ܬܡܐ ܝܠܗ، ܬܘ روابط ܐܢܙܠܘܟ، website ܓܘ لكسيكون ܒܗܪܐ ܪܒܝ ܦܚܠܬܐ ܠܐ ܝܠܗ ܩܛܝܬܐ، ܝܥܢܝ ܕܗܡܙܡܬܘܟ ܕܡܚܟܝܬܘܟ ܐܢܐ ܐܡܝܪܝ ܛܠܘܟ ܝܠܗ ܣܘܕܐ، ܒܣ ܩܐ ܡܢܗܪܬܐ ܩܐ ܚܙܝܢ̈ܐ ܚܒܝܒ̈ܐ، لكسيكون ܕܒܗܪܐ، قاموس ܒܗܪܐ ܗܘ ܕܝܠܗ ܦܠܝܚܐ ܒܝܕ ܡܢܚܐ ܝܘܢܢ ܗܘܙܝܐ ܘܡܫܡܫܢܐ ܐܢܕܪܝܘܣ ܝܘܚܢܢ ܡܝܩܪܐ. ܝܠܗ ܓܘ ܡܪܐ ܕwebsite ܕܝܘܟܘܢ. ܘܐܚܢܢ ܐܦ ܓܘ ܕܐܘܐ ܚܘܪܙܐ ܪܒܝ ܐܝܓܗ ܕܦܠܛ ܡܓܪܒܢ ܛܠܒܢ ܡܢ ܡܝܩܪܐ ܡܦܩܢܐ إنه ܡܚܙܚ ܚܕ ܨܘܪܬܐ ܕwebsite، ܩܕ ܗܘܐ ܦܐܫ ܝܕܝܥܐ ܩܐ ܚܙܝܢ̈ܐ ܚܒܝܒ̈ܐ. ܡܐ ܥܒܕ ܠܗ ܢܝܢܘܣ، ܒܪܘܢܐ ܕܡܢܚܐ ܕܝܘܢܢ ܗܘܙܝܐ، ܡܝܩܪܐ ܢܝܢܘܣ، ܒܪܘܢܐ ܕܡܢܚܐ ܪܒܝ ܝܘܢܢ. ܥܒܕ ܠܗ ܒܣܢܝ إنه ܐܬܝ مثلا ܐܢ ܐܝܬܠܘܟ ܬܪܝܢܬܐ ܒعربي ܟܬܒܬ ܠܗ ܦܠܛܐ ܒܣܘܪܬ. ܦܐ ܚܠܦ ܙܠܘܟ ܦܬܘܬ̈ܐ ܥܒܕܬ، ܒܢ ܙܠܘܟ لكسيكون ܒܗܪܐ ܡܐܟܕ ܬܟܠܗ ܦܠܛܐ ܠܘܟ ܟܬܒܬ ܬܪܝܢܬܐ ܦܠܛܐ ܠܘܟ. ܗܝ ܝܥܢܝ ܐܝܟ بحث ܐܡܪܝ ܠܗ. ܪܒܐ ܣܢܝ ܥܒܝܕܐ ܝܠܗ، ܚܕ ܡܢܕܝ ܪܒܐ ܣܢܝ ܩܐ ܕܐܝܬ، ܠܐ ܙܠܘܟ ܡܘܪܕ ܥܕܢܐ ܪܒܬܐ، ܪܒܐ ܩܕ ܚܙܚ ܨܦܝܝ. ܬܪܝܢܬܐ. ܐܝܐ ܒܘܬ website، ܡܢܕܝ ܐܚܪܢܐ. ܡܢ ܠܒܐ، ܗܡ رابط ܡܢ ܠܒܐ، إنه ܩܕ ܐܝܡܢ ܡܚܘܪܐ ܕܟܐ ܒܟܬܒ ܡܚܪܐ ܕܝܗ، open ܝܠܗ، ܝܥܢܝ ܦܬܝܚܐ ܝܠܗ ܬܐ ܟܠ ܥܠܡܐ. ܪܒܐ ܨܦܝܝ. ܟܐ ܒܥܚ ܥܒܕܚ ܝܥܢܝ ܚܕ website ܗܘܐ قبلة. قبلة ܬܐ ܟܠ ܡܘܪܕܢܐ، ܡܚܦܛܢܐ، ܐܘܡܬܢܝܐ، ܣܦܪܐ، ܟܬܘܒܐ. ܡܘܕܝ ܢܘܩܙܐ ܕܐܝܬܠܘܟ ܪܒܝ ܩܕ ܠܐ ܐܬܝ ܠܡܢܫܘܝܐ ܡܨܬ ܡܕܟܪܬ ܠܗܘܢ؟ ܕܪܢ ܠZoom، ܐܚܢܝ ܥܕܢܐ ܕكورونا، ܬܚܡܠܢ ܐܚܢܝ ܠܐ ܒܥܝܢ ܬܦܩܚ ܦܬܐ ܠܦܬܐ. ܬܚܡܠܢ ܓܘ ܕܚܕ ܐܘܪܚܐ ܬܦܩܚ إنه ܡܘ ܒܣ ܓܘ ܕܡܠܒܘܪܢ، ܬܦܩܚ ܡܢ ܦܥܘܬܐ ܓܘ ܕܦܥܘܐ ܕܝܢ ܓܘ ܕܐܬܪ̈ܘܬܐ ܐܚܪ̈ܢܐ. ܦܐ ܐܘܐ Zoom ܚܕ ܡܢܕܝ ܪܒܐ ܛܒܐ. ܥܒܕ ܠܢ ܬܦܩܬܐ ܚܕ ܬܚܡܢܢ ܐܚܢܝ ܐܝܒܢ ܥܒܕܚ محاضرات، ܝܥܢܝ ܩܕܡܚ ܡܢܕܝ ܬܐ ܥܡܐ ܕܝܢ. ܐܝܬܢ website اللي، ܘܐܝܬܢ Facebook، ܐܝܬܢ ܦܬܐ ܓܘ Facebook، ܦܐ ܟܕ ܗܘܢܢ ܚܕ ܡܠܘܐܐ ܓܘ Zoom، ܟܕ ܥܒܕܚ live ܓܘ Facebook، ܬܕ ܥܡܐ ܕܝܢ ܗܘܐ، ܐܢ ܠܐ ܝܠܗ Zoom ܗܘܐ ܒܚܙܝ ܠܗ ܓܘ Facebook. ܘܐܕܝܘܡ ܚܕ ܡܢܕܝ ܡܢ ܪܒܝ، ܡܢ برنامج ܚܕܬܐ، من ذاكرة الثقافة العراقية، ܡܫܘܪܐ ܠܢ ܓܘ احتفالية، ܝܥܢܝ ܙܘܝܚܐ ܕܚܝ̈ܐ ܕܐܠܒܝ ܪܒܘܢܐ. اللي ܡܫܘܬܦ ܠܗ ܓܘܗ ܦܛܪܝܪܟܐ ܘܡܛܪܢ ܒܫܪ ܘܪܕܐ ܘܐܡܝܠ ܢܘܢܐ، ܡܛܪܢ ܐܡܝܠ ܢܘܢܐ ܘܡܛܪܢ ܓܪܓܣ ܩܙܡܘܣܐ ܘܐܚܪ̈ܢܐ ܘܐܚܪ̈ܢܐ ܐܢܝ ܟܬܘܒܐ ܘܪܒܝ ܐܕܝ ܒܪܘܓܐ ܥܒܕ ܠܗ ܚܕ ܡܢܕܝ ܟܠܫ ܛܒܐ، أكيد ܡܢܝܚܬܐ ܕܐܠܒܝ ܪܒܘܢܐ ܚܕ علامة ܡܢ علامات ܐܘܡܬܐ ܕܝܢ ܝܠܗ. ܘܐܝܬܠܢ ܙܒܢܐ، ܝܥܢܝ ܦܘܐ ܠܢ ܡܠܘܐܐ ܡܢ ܟܒܝܪ̈ܐ ܐܚܪ̈ܢܐ، ܒܠܟܐ ܒܠܫܢܐ ܬܪܙܐ ܬܪܙܐ، ܒܠܟܐ ܫܪܚ، لأنه ܐܚܢܝ ܚܕ ܡܢ ܡܢܕܝܢ̈ܐ ܫܩܠ ܠܢ ܢܣܝܘܢܐ ܡܢ أكاديميين ܐܡܪܝ ܕܘܝܕ ܦܐܫ ܦܪܝܣܐ ܐܘܐ ܩܢܛܪܘܢ. ܕܟܒܝܪ̈ܐ ܐܢܫ̈ܐ ܗܠ ܥܒܕܝܬܘܢ ܚܕ ܠܘܡܕܐ ܪܒܐ. ܐܚܢܝ ܢܝܫܢ ܝܠܗ إنه ܥܒܕܚ ܚܕ ܠܘܡܕܐ ܪܒܐ، ܝܥܢܝ ܥܡܐ ܕܝܢ ܕܐܟܝ ܦܐܘ ܒܙܒܢܐ ܕܥܬܝܕ. ܦܐ ܟܐ ܒܥܐ ܠܢ، ܦܐ ܬܐ ܗܕܟ ܐܚܢܝ ܕܐ ܠܫܢܐ ܬܪܙܐ، website ܕܝܢ ܬܠܬܐ ܠܫܢ̈ܐ ܝܠܗ، ܕܐܝ ܟܠ ܚܕ ܚܙܝܢܢ ܐܝܒܗ ܩܪܐ ܠܗ نظام الداخلي، ܓܘ ܠܫܢܐ ܥܪܒܝܐ، ܠܫܢܐ ܐܢܓܠܝܙܝܐ ܘܣܘܪܬ ܕܝܢ، ܠܫܢܐ ܣܘܪܝܝܐ. ܘܦܠܚܐ ܝܘܚ ܡܢܕܝܢ̈ܐ ܒܚܝܠܐ ܕܐܠܗܐ، ܘܐܚܢܝ ܬܡܐ ܟܠܢ ܐܢܫ̈ܐ متطوعين ܝܘܚ، volunteers ܐܡܪܚ ܠܗ ܒܐܢܓܠܝܙܝ. ܦܠܚܘܚ، ܐܢܐ ܚܕ ܡܢ ܐܢܫ̈ܐ ܦܠܚܢ ܚܘܠ ܚܪܝܛܐ ܕܚܝ̈ܝ، ܡܩܕ ܐܝܒܢ ܡܩܪܘܚ ܚܕ ܡܢܕܝ ܦܐܘܐ ܡܢ ܚܕ ܓܘܪܬܐ ܡܢ ܐܝܐ ܓܘܪܝܬܐ ܕܟܠܢ ܐܚܢܝ ܥܡܬܐ، ܟܠ ܬܪܙܐ ܬܪܙܐ ܣܝܥܬܐ ܕܦܠܚܝ، ܬܕ ܐܘܐ ܒܢܝܢܐ ܩܐܡ، ܒܠܟܐ ܒܚܝܠܐ ܕܐܠܗܐ ܚܕ ܝܘܡ ܡܛܐ ܠܣܩܦ، ܘܥܒܕܚ ܚܕ ܡܢܕܝ ܩܐ ܥܡܐ ܕܝܢ. ܣܒܪܢ ܒܚܘܠܡܢܐ ܛܒܐ ܘܨܚܝܘܬܐ ܘܚܝ̈ܐ ܝܪ̈ܝܟܐ ܩܐ ܡܝܩܪܘܬܘܟ ܩܕ ܬܡܡܬ ܐܗܐ ܡܙܠܬܐ ܘܗܪ ܗܕܟ ܩܐ ܟܠܗ ܡܝܩܪ̈ܐ ܕܓܘ ܕܐܗܐ ܩܢܛܪܘܢ. ܠܐ ܝܘܢ ܒܝܕܥܝܐ ܐܢ ܝܠܗ ܒܪܝܢܬܐ ܚܕ ܡܢܕܝ ܦܪܨܘܦܝܐ، ܐܢܐ ܒܐܡܪܢ ܝܠܗ ܦܪܣܬ ܩܐܠܝ ܓܘ ܕܐܘܐ ܚܘܪܙܐ، ܝܥܢܝ ܚܕ ܡܢܝܢܐ ܡܢ ܫܡܢ̈ܐ ܕܩܡ ܬܟܪܬ ܠܗܘܢ ܡܝܩܪܘܬܘܟ ܪܒܝ ܟܡܝܠ. ܐܢܐ ܦܪܨܘܦܐܝܬ ܗܘܝܐ ܝܠܗ ܐܝܩܪܐ ܛܠܝ ܕܦܠܝܚܢ ܡܢܝܗܝ ܓܘ ܕܐܘܐ ܚܩܠܐ ܣܦܪܝܐ ܡܪܕܘܬܢܝܐ، ܓܘ ܟܢܘܫܬܐ ܕܐܫܘܪ ܦܢܝܦܠ ܓܘ ܒܓܕܕ ܓܘ ܬܫܥܝ̈ܐ، ܝܥܢܝ 94، 95 ܘܗܠ ܚܬܡܬܐ ܕܬܫܥܝ̈ܐ ܘܫܘܪܝܐ ܕ2000. ܬܟܪܢ ܡܝܩܪܐ ܢܡܪܘܕ ܝܘܣܦ، ܡܝܩܪܐ ܪܒܝ ܐܕܝܒ ܓܘܓܐ، ܡܝܩܪܐ ܢܙܪ ܚܢܐ ܕܝܪܒܘܢ، ܡܝܩܪܐ ܥܕܠ ܕܢܘ، ܡܝܩܪܐ ܐܠܝܣ ܡܬܝ، ܘܗܪ ܗܕܟ ܐܝܬ ܗܘܐ ܦܪ̈ܨܘܦܐ ܐܚܪ̈ܢܐ، ܝܥܢܝ ܥܡ ܐܝܩܪܝ ܩܐܠܗ، ܒܣܒܪܢ ܕܚܙܐ ܠܗ ܐܗܐ ܚܘܪܙܐ، ܒܠܟܐ ܬܟܪܝ ܐܢ ܝܘܡܢ̈ܐ، ܘܩܕ ܡܛܐ ܫܠܡܢ ܩܐܠܗ. ܘܐܝܬ ܗܘܐ ܡܠܦܢܐ ܡܝܩܪܐ دكتور ܪܒܝ ܡܘܫܐ ܕܘܝܕ ܐܒܪܗܡ، ܗܘ ܗܕܝܐ ܓܘ ܝܘܪܘܦ ܝܠܗ، ܗܘܝܢ ܥܡܝܗܝ ܓܘ ܕܐܘܐ ܦܘܠܚܢܐ ܘܐܘܐ ܐܝܩܪܐ ܝܠܗ ܩܐܠܝ ܕܐܕܝܘܡ ܝܘܡܐ ܝܠܗܘܢ ܐܡܝܢ̈ܐ ܒܐܗܐ ܦܘܠܚܢܐ ܒܡܐ ܕܝܠܗ ܠܗܢܝܢܐ ܕܒܢܝ̈ ܥܡܢ ܘܐܘܡܬܢ ܟܠ ܕܘܟܬܐ ܕܗܘܐ، ܐܢ ܓܘ ܐܬܪܐ ܕܐܒܗ̈ܬܐ، ܐܢ ܓܘ ܐܬܪ̈ܘܬܐ ܕܬܠܬܐ. ܦܘܪܣܬ ܕܚܝܪܘܟ ܫܡܢ̈ܐ، ܪܫܐ ܕܩܢܛܪܘܢ ܒܥܕܢܐ ܕܝܠܗ ܪܒܝ ܐܠܝܣ ܡܬܝ ܡܢܨܘܪ. ܗܘ ܡܘܢܫܐ ܠܝ، ܐܦ ܗܘ ܝܗܘܐ ܚܒܪܐ ܥܙܝܙܐ، ܚܘ ܠܐ ܡܘܢܫܐ ܠܝ. ܠܐ، ܠܐ ܡܘܢܫܐ ܠܝ، ܠܐ، ܒܬܚܝܪܢ ܠܗ ܪܒܝ ܐܠܝܣ ܡܬܝ. ܘܐܝܬܠܢ دكتور ܡܘܫܝ ܕܘܝܕ ܒܐܘܪܘܦܐ، ܚܕ ܡܢ ܩܢܛܪܘܢ ܝܠܗ، ܗܕܡܐ ܕܩܢܛܪܘܢ ܝܠܗ. ܗܘ ܡܩܪܘܒ ܠܗ ܛܠܢ ܚܕ ܡܠܘܐܐ ܪܒܐ ܪܒܐ ܐܢܢܩܝܐ ܒܘܬ ܠܫܢܐ، ܕܐܟܝ ܦܐܫ ܡܘܩܪܝܐ ܓܘ ܡܕܪܫܝܬܐ ܕܝܢ. ܘܐܚܢܝ ܡܫܘܪܐ ܠܢ ܦܠܚܘܚ إنه ܥܒܕܚ ܚܕ اتصال ܡܢ ܐܢܐ ܡܕܪܫܝܬܐ ܩܕ ܐܘܐ ܦܐܫ ܕܪܝܐ ܓܘ curriculum، ܝܥܢܝ ܓܘ منهج. ܘܐܝܬܠܢ ܢܝܬܐ ܥܒܕܚ جزء ثاني وثالث ܡܢܗ. ܪܒܝ دكتور ܡܘܫܝ ܕܘܝܕ ܝܠܗ ܚܕ، ܝܥܢܝ ܚܕ ܡܢܕܝ ܪܒܐ ܓܘ ܚܕ ܡܠܦܢܐ ܝܕܝܥܐ ܘܡܚܦܛܢܐ ܓܘ ܒܢܝ̈ ܥܡܢ. ܐܢܐ ܦܪܨܘܦܐܝܬ ܪܒܐ ܝܠܝܦܐ ܝܘܢ ܡܢܗ ܕܝܗ. ܪܒܝ، ܣܘܕܐ ܝܗܘܐ ܒܣܝܡܐ. ܐܝܬܠܝ ܣܒܪܐ ܕܡܩܪܘܒ ܠܢ ܟܠ ܡܢܕܝ ܕܝܠܗ ܐܢܢܩܝܐ ܒܘܬ ܩܢܛܪܘܢ ܕܝܘܢܢ ܗܘܙܝܐ ܕܒܘܨܝܐ ܘܕܪܫܐ ܕܥܬܝܕܝ̈ܐ. ܐܡܝܢܐܝܬ ܒܛܠܒܚ ܡܢܬܝܬܐ ܩܐ ܕܝܘܟ ܩܐ ܡܝܩܪܘܬܟ ܘܟܠܟ، ܘܐܢ ܡܚܘܒܐ ܕܚܕ ܡܡܠܠܐ ܐܚܪܝܐ ܐܡܪܬ ܠܗ ܩܡ ܒܣ ܟܒܢ ܐܢ ܐܘܦ website ܕܝܢ ܠܐ ܝܠܗ 100% ܟܡܝܠܐ، but ܐܝܒܗ ܚܙܝܢ̈ܐ ܕܝܢ ܐܙܠܝ ܠwww.hosayacenter.org. ܗܛܘܣܐ ܐܝܬܠܢ دراسات وبحوث، ܝܥܢܝ مثلا ܡܢ دراسات ܐܝܬܠܢ الشعر الملحمي بعربي سوري اللي نزار حنا الديراني، الخطاب القومي في مجموعة مختارة من مقالات يونان هوزايا، ܟܬܝܒܐ ܝܠܗ باحث إيفان جاني، يونان هوزايا ودوره في التعليم أكد مراد، ربيع أكد مراد، تطويع السرياني بين الإصالة والتحديث، ميخائيل بنيامين، بعربي ܝܠܗ، ܐܝܬܠܢ ܒܣܘܪܬ ܡܩܘܕܡܐ ܝܠܗ أكد مراد ܒܣܘܪܬ ܝܗܘܐ ܫܝܠܝ ܒܠܫܢܐ ܣܘܪܝܝܐ، القصة العراقية السريانية هيثم برد، ܐܝܬܠܢ، فܐܢܐ ܡܐ ܟܐܡܪܢ ܐܝܬܠܢ ܝܥܢܝ، ܒܦܠܚܐ ܝܘܚ ܠܐܘܐ website ܩܕ ܡܗܝܪܚ ܐܢܫ̈ܐ ܕܝܢ ܐܢܐ ܒܨܘܝܐ، ܐܢܐ ܩܕ ܗܘܐ ܐܝܟ ܚܕ مصدر، ܝܥܢܝ، ܚܕ مصدر، ܝܥܢܝ. فܐܝܬܠܢ، ܝܥܢܝ، ܕܦܠܚܚ ܒܚܝܠܐ ܕܐܠܗܐ ܡܛܚ ܠܗ ܢܝܫܐ. ܠܐ ܒܐܡܪܢ ܚܕ ܫܢܬܐ ܐܚܪܬܐ، ܒܠܟܐ ܬܪܝ ܫܢ̈ܐ ܐܚܪ̈ܢܐ، ܬܠܬܐ ܫܢ̈ܐ ܐܚܪ̈ܢܐ. ܪܒܐ ܨܦܝܝ ܪܒܝ، ܒܡܐ ܡܡܠܠܐ ܟܪܝܐ ܡܚܘܒܐ ܕܚܬܡܬ ܠܗ ܐܗܐ ܣܘܕܐ ܕܝܠܢܝܐ؟ ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܪܒܬܐ ܡܢܘܟ ܡܝܩܪܐ ܪܒܝ ܫܠܝܡܘܢ، ܡܢ ܐܬܝܪܘܬܐ ܥܝܪܩܝܬܐ ܣܘܪܝܝܬܐ، ܠܐܝ ܦܘܪܣܬ ܟܡܐ ܝܗܒܐ ܠܝ ܩܕ ܝܗܒܢ ܚܕܟܡܐ ܡܢܗܪܝܬܐ ܠܩܢܛܪܘܢ ܕܝܘܢܢ ܗܘܙܝܐ ܠܒܘܨܝܐ ܪܫܝܕ ܥܬܝܕܝ، ܛܥܢܢ ܡܢܬܐ ܡܢܘܟܘܢ، ܘܒܚܫܒܬܝ ܝܥܢܝ ܝܠܗ ܒܚܕ ܡܢܕܝ ܡܩܪܘܢ، ܒܣ ܥܡ ܐܢ ܚܙܝܢ̈ܐ ܒܥܝ ܒܘܫ ܐܚܪܢܐ، ܐܝܒܗ ܐܙܠܝ website، ܐܝܒܗ ܐܕܝ اتصال ܒܝܢ، ܐܚܢܝ ܐܝܒܢ ܒܘܫ ܡܚܘܚ ܠܗܘܢ ܚܕ ܦܠܚܐ. ܒܣܡܐ ܓܢܘܟܘܢ، ܚܝܝܬܘܢ ܠܗ ܐܝ ܫܘܠܐ ܕܟܘܕܝܬܘܢ ܠܗ. ܒܣܝܡܐ ܪܒܐ ܪܒܝ ܡܝܩܪܐ، ܐܦ ܐܚܢܢ ܒܫܟܪܚ ܠܘܟ ܡܝܩܪܘܬܘܟ، ܩܘܒܠܛܝܒܘܬܐ ܪܒܬܐ ܟܕ ܐܝܬ ܗܘܐ ܒܐܢܝ ܥܕܢܬ̈ܐ ܕܡܣܘܓܠ ܠܢ ܐܗܐ ܚܠܩܬܐ ܒܚܕܐ ܣܚܒܪܬܐ ܩܐ ܐܬܪܐ ܘܥܕܢܘܟ ܐܝܩܐ ܝܗܘܐ، ܐܝܢܐ ܥܡܐ ܥܡ ܕܐܗܐ ܡܘܚܒ ܠܘܟ ܕܝܗܒܬ ܠܢ ܐܝܐ ܦܪܣܬ ܘܐܝܩܪܐ ܝܠܗ ܛܠܢ ܕܗܘܐ ܠܘܟ ܥܡܢ ܪܒܝ ܟܡܝܠ ܟܘܢܕܐ، ܢܛܪ ܪܙܐ ܕܩܢܛܪܘܢ ܕܝܘܢܢ ܗܘܙܝܐ ܕܒܘܨܝܐ ܘܕܪܫܐ ܕܥܬܝܕܢܝܐ. ܪܒܐ ܒܫܝܢܐ ܘܪܒܐ ܒܣܝܡܐ. ܒܣܝܡܐ، ܪܒܐ ܒܣܝܡܐ. ܘܗܘܝܬܘܢ ܒܣܝܡ̈ܐ ܐܦ ܐܚܬܘܢ ܚܙܝܢ̈ܐ ܡܝܩܪ̈ܐ ܕܦܝܫ ܠܘܟܘܢ ܥܡܢ ܘܚܙܐ ܠܘܟܘܢ ܐܗܐ ܚܠܩܬܐ. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܡܢܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.